ཡ། ཏེ་ནེ་ང་ཏང་སློབ་ཚན་ཀ་བོ་ང་ཏང་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ཞུ་ཁན་བོའི་ནང་ང་ཏང་སྐད་ཡིག་གི་ནང་དུས་གསུམ་མི་ཚིར་ཀ་ང་ཏང་ present tense, past tense, future tense ང་ཏང་ལེང་ཝེཇ་ཚང་མའི་ནང་དུས་གསུམ་མི་རྣམ་གཞག་མ་བདེ་མོ་ཞིབ་གསལ་བཅོས་ཏེ་ཡོད་དེ་ནོག། ད་ལྟའི་དུས་གསུམ་མི་རྣམ་གཞག་པོ་རྒྱལ་ལ་བཅོས་ཏེ་ང་ཏང་ཤེས་ཤེས་སི་ཕི་ཡ། ད་ང་ལ་ངས་ཁག་དང་པོ་གཉིས་པ་ཁག་ཁ་ཅིག་གི་ནང་གོ་མ་ང་ཏང་སྐད་ཡིག་གི་ནང་བྱ་ཚིག་གི་རྣམ་གཞག་བྱ་ཚིག་གི་ཝརབ་བི་ཚིར་ཀ་ཀ་ཟུག་གི་ཡོད་དེ་བོ་མ་གསལ་ཆ་ཨི་ཀ་ངས་ཞུས་པིན། ཏེ་ན་ཙོགས་དངོས་པོ་བདག་གཞན་གྱི་རྣམ་གཞག་ཟེར་ཁན་བོ་མ་ཁག་ཅན་ཨིན་ནོག། ད་དུས་གསུམ་མི་རྣམ་གཞག་པོ་རྒྱལ་ལ་བཅོས་ཏེ་ཤེས་ཤེས་སི་ཕི་ཡ། ད་བདག་གཞན་གྱི་རྣམ་གཞག་བྱ་ཚིག་གི་རྣམ་གཞག་བྱ་བྱེད་ལས་གསུམ་མི་རྣམ་གཞག་འོ་ཏེ་བོ་ཁྱེར་ཏེ་ན་གོ་མ་ཤེས་དགོས་ཤེས་པོ་ཁག་ཅན་ཨིན་ནོག། ད་ཏེ་བོ་ང་ཏང་རྟགས་འཇུག་གི་གཞུང་བོའི་ནང་འོ་ཏེ་ཚིར་ཀ་ཚང་མ་མ་བདེ་མོ་བཅོས་ཏེ་ཤད་དེ་ཡོད་དེ་ནོག། རྟགས་འཇུག་གི་ནང་ནེ་སྔོན་འཇུག་རྟགས་ཀྱི་འཇུག་པ། སྔོན་འཇུག་རྟགས་ཀྱི་འཇུག་པའི་ནང་ནེ་སྔོན་འཇུག་ཏེ་ནེ་ཅི་ཕྱིར་འཇུག་པ་ཞུ་ཁན་བོ། སྔོན་འཇུག་གི་ཚིར་ཀ་ཅི་འཇུག་ག་ནོག་ཟེར་ཁན། ཐོན་མི་སམ་བྷོ་ཊས་ང་ཏང་སྐད་ཡིག་གི་ནང་སྔོན་འཇུག་ལྔ་ཟེར་ཏེ་ཏེ་ཚིར་ཀ་བོ་ཏེ་ནེ་ཀ་ཟུག་ཁྱོངས་ཀ་ནོག་ཟེར་ཁན་བོ་ཤེས་འོང་ཞིག་ཏེ་ནེ་ཤེས་ཤེས་སི་ཕི་ཡ། ཏེ་ནེ་ང་ཏང་མདང་ང་ལ་བདག་གཞན་ནང་ཏེ་ནེ་བྱ་བྱེད་ལས་གསུམ་ནང་ཏེ་ནེ་བྱ་ཚིག་གི་སྐོར་བོ་ཅི་ཡོད་ཟེར་ཁན་བོ་ཏེ་ནེ་ང་ལ་ཞུས་ཏེ་ནོག། ད་ང་ཏང་བསླབ་བྱའི་ཆ་ནེ་སློབ་ཚན་དེབ་པོ་ཁྱེར་ཏེ་ནང་ཏེ་ནེ་ད་དུས་གསུམ་མི་དེབ་ཨིན་ན་ཟུག་གི་ང་ཏང་མ་མང་པོ་ཡོད་དེ་ནོག། མཁས་པ་མང་པོའི་དུས་གསུམ་མི་དེབ་ཡོད་དེ་ནོག་སྟེ། ད་དག་སའི་བསླབ་བྱའི་ཅན་པོ་ཏེ་ནེ་ཝཱ་ར་ཎ་སི་ང་ཏང་རྒན་མ་སྐོ་ལར་མཁས་པ་ཏེ་ནེ་ང་ཏང་རྒན་པདྨའི་རྒྱལ་མཚན་ཞུ་ཁན་ནི་རྒན་ནི་དུས་གསུམ་སྐོར་ནང་འབྲེལ་ཏེ་བརྡ་སྤྲོད་འཛམ་གླིང་རྒྱན་གཅིག་ཞུ་ཁན། ཀ་བོའི་ནང་ང་ཏང་རྟགས་འཇུག་གི་ནང་ཙམ་ཞིག་ཏེ་ནེ་ཁག་ཅན་གནད་འགག་ཡོད་ཁན་ཚང་མ་ཏེ་ནེ་ཟུར་དུ་ཕིངས་ཏེ་རྒན་ནི་བརྩམས་མཛད་ཁན་ནི་བརྡ་སྤྲོད་འཛམ་གླིང་རྒྱན་གཅིག་ཡོད་དེ་ནོག། ད་ཏེ་བོའི་ནང་ཏེ་ནེ་ང་ཏིའི་སྐད་ཡིག་གི་ནང་དུས་གསུམ་མི་རྣམ་གཞག་པོ་ཀ་ཟུག་ཤིག་ཡོད་ཟེར་ཁན་བོ་རྒན་ནི་མ་ཞིབ་འཇུག་བཅོས་ཏེ་རི་སརཆ་བཅོས་ཏེ་བྲིས་མཛད་དེ་ཡོད་དེ་ནོག། ད་ཨིན་ན་ཟུག་གི་ང་ཏང་སྐད་ཡིག་གི་ནང་ད་རྟགས་འཇུག་ཁོ་རང་རྩ་བ་བོའི་ནང་ཏེ་ནེ་དུས་གསུམ་བཤད་ཅེས་མ་ནེ་དུས་གསུམ་པ་ཁག་མང་པོ་སྤེལ་ཏེ་བཤད་ཅེས་པོ་རྟགས་འཇུག་རྩ་བ་ཁོ་རང་བོའི་ནང་ཡོང་ཅེས་མན། མིང་བཏགས་ཏེ་ཡོང་ཅེས་མན། ད་རྟགས་ང་ཏང་དུས་གསུམ་པ་ཏེ་ནེ་དག་ས་སྤྱི་བྱེ་བྲག་ཐོར་བུ་ཟེར་ཏེ་ཏེ་ནེ་ང་ཏང་སྔོན་འཇུག་ཐོབ་ཚུལ། སྔོན་འཇུག་ཐོབ་ཚུལ་གྱི་སྒོ་ནེ་ཏེ་ནེ་སྤྱི་བྱེ་བྲག་ཟེར་ཏེ་ཁག་མང་པོ་ཞིག་སྤེལ་ཏེ་ཡོད་དེ་ནོག། ད་ཏེ་བོ་ཁྱེར་ཏེ་ནང་རྟགས་འཇུག་རྩ་བ་ཁོ་རང་བོའི་ཀ་ཨིན་ན་ཟུག་དུས་གསུམ་པོ་ཏེ་བོ་ཡོད་དེ་ནོག། ཏེ་ཨིན་ནའང་དབྱེ་བ་སྤྱི་ཟེར་ནོག། དབྱེ་བ་བྱེ་བྲག་ཟེར་ནོག། དབྱེ་བ་ཐོར་བུ་དབྱེ་བ་ཁྱབ་མཉམ་ཟེར་ནོག་ཟེར་ཏེ་ཏེ་ནེ་ཏེ་ཟུག་ཐ་སྙད་མིང་བཏགས་ཏེ་ཏེ་ནེ་ང་ཏང་ཡོང་ཅེས་མན་ཏེ། ད་འི་དུས་གསུམ་མི་རྣམ་གཞག་པོ་སྤྱི་བྱེ་བྲག་ཐོར་བུ་ཟེར་ཏེ་ཏེ་ཟུག་མིང་བཏགས་ཏེ་ཏེ་ནེ་དུས་གསུམ་པ་ཁག་སྤེལ་ཅེས་པོ་དུས་རབས་20པའི་ནང་ཏེ་ནེ་ང་ཏང་སྡེ་དགེ་བླ་མ་ནོར་བུ་བསྟན་འཛིན་ཞུ་ཁན་བོས། ཏེ་ནེ་ཁོང་ངི་འི་ཙོགས་དུས་གསུམ་སྤྱི་བྱེ་བྲག་ཐོར་བུ་ཟེར་ཏེ་ཏེ་ནེ་ཁག་གསུམ་མི་ནང་སྤེལ་ཏེ་ཏེ་ནེ་དུས་གསུམ་མི་རྣམ་གཞག་ཁོང་ད་ཏེ་ནང་ནེ་ཏེ་དུས་གསུམ་པའང་སྔོན་འཇུག་ཡོད་ཁན་ནི་དུས་གསུམ། ད་ང་ཏང་ཞུས་ང་ཏང་སྐད་ཡིག་ཚང་མའི་ནང་ཡང་དུས་གསུམ་མི་ཀ་སྔོན་འཇུག་གི་ཚིར་ཀ་ཡོངས་པ་སང་དུས་གསུམ་ཚང་མའི་ཀ་ཏེ་ནེ་སྔོན་འཇུག་ཡོད་ཁན་ཟེར་ན་ཏེ་སྔོན་འཇུག་མ་ནེ་མེད་ཁན་ནི་དུས་གསུམ་མི་རྣམ་གཞག་ཚིར་ཀ་ཞིག་ཡང་ཡོད་དེ་ནོག། ཏེ་བོ་མེན་པ། རྟགས་འཇུག་རྩ་བའི་ཀ་ཕོ་ནི་འདས་དང་གཞན་གྲུབ་ཕྱིར། མ་ནིང་གཉིས་ཀ་ད་ལྟར་བྱེད། མོ་ནི་བདག་ལྟ་མ་འོངས་ཕྱིར། ཤིན་ཏུ་མོ་ནི་ཉམས་ཕྱིར་རོ་ཞུ་ཁན་ནི་རྟགས་འཇུག་རྩ་བའི་ཀ་བཤད་ཁན་བོའང་རྩ་བའི་དངོས་སུ་བཤད་ཁན་བོ་ཁྱེར་ཏེ་ན་སྔོན་འཇུག་ཡོད་ཁན་ནི་ཏེ་ནེ་དུས་གསུམ་མི་རྣམ་གཞག་པོ་བཤད་དེ་ནོག། སོང་པ་སང་སྡེ་དགེ་བླ་མ་ནོར་བུ་བསྟན་འཛིན་ཞུ་ཁན་བོས། ད་ང་ཏང་སྔོན་འཇུག་གི་དག་བྱའོ་སྤེ་ལིང་བོ་ང་ཏང་ཤེས་ཤེས་ལ་ཙེག་ཅིག་དཀགས་པོ་ཅན། ཅི་ཟེར་ན་ང་ཏང་སྐད་ཡིག་གི་ན་ཅི་ཞིག་བྲིས་ན་སྔོན་འཇུག་གི་གིན་ནོར་ཅན་ང་ཏང་། དཔེར་ན་གྲངས་ཀའི་གཅིག་ཟེར་ན། གྲངས་ཀའི་གཅིག་ཞུ་རང་། མིང་གཞིའི་ཡི་གེ་སྒྲ་གདངས་པོ་བིངས་ཏེ་ནོག། ཅ་ཅ་ཀྱི་གུ་ཅི་ག་ཅིག་ཟེར་ཁན་པོ་ཅ་ཨ་ནི་དགེ་རྒན་ནི་ཟེར་ར་རང་ང་ཏང་སློབ་ཕྲུག་ཕྲུ་གུ་བྲིས་བཏང་ཉན་ཅེ་ནོག། ད་ཡིན་ན་སྔོན་འཇུག་པའི་སྒྲ་གདངས་པོ་མ་བིང་ངེ་ནོག་པ། ག་འོག་ཅ་ཀྱི་གུ་ཅི་ག་ཅིག་ཟེར་ཁན་པོ་ད་སྦྱོར་ཀློག་སིལ་ན་བིང་ངེ་ནོག། སོང་པ་སྔོན་འཇུག་གི་ཀེ་ནེ་མ་མང་པོ་ནོར་ཅན། ད་དེའུ་སོང་པ་དེ་ནེ་སྡེ་དགེ་བླ་མ་ནོར་བུ་བསྟན་འཛིན་ཞུ་ཁན་པོས་ཁོང་ངི་དེ་ནེ་དུས་གསུམ་པ་མིང་བཏགས་ཏེ་དབྱེ་བ་སྤྱི་ཟེར་ཡིན། ཡང་སྔོན་འཇུག་ཐོབ་ཚུལ་གྱི་ཁོ་རང་དབྱེ་བ་བྱེ་བྲག་ཟེར་ཡིན། དབྱེ་བ་ཐོར་བུ་ཟེར་ཡིན། ཀ་བའི་ཀེ་ནེ་ང་ཏང་ངི་དུས་གསུམ་མི་ཁག་ཁ་ཅིག་པའི་ས་རང་སྔོན་འཇུག་གི་དག་ཆ་བོ་ངེས་ལ་མོ་ཆེན་དེ་ཕི་ཡ། དེ་ནེ་དེ་ཙོགས་སི་དེ་ནེ་ང་ཏང་ངི་དུས་གསུམ་མི་རྣམ་གཞག་འོ་དེ་ཁག་གསུམ་མི་ན་སྤེལ་མཛད་ཀྱག། ད་དེའི་སྟེང་ནེ་དེ་ནེ་ཝཱ་ར་ཎ་སི་ང་ཏང་རྒན་པདྨའི་རྒྱལ་མཚན་ཞུ་ཁན་པོས་བརྡ་སྤྲོད་འཛམ་གླིང་རྒྱན་གཅིག་གི་ནང་། ད་དེ་བོའང་ཡང་ཙེག་ཅིག་ཡང་དོན་རྒྱས་ལ་རྒྱས་པ་བཏང་སྟེ་དུས་གསུམ་པ་ཁྱེར་ཏེ་ན་ཁག་བརྒྱད་སྤེལ་མཛད་ཀྱག། དེ་ནེ་དུས་གསུམ་སྤྱི། བྱེ་བྲག། ཐོར་བུ། དེ་ནེ་ཁྱབ་མཉམ། དེ་ནེ་ཁྱབ་མཉམ་ཆ་འདྲ་བ། སྤྱིའི་ཆ་འདྲ་བ། ཐོར་བུ་ཆ་འདྲ་བ། བྱེ་བྲག་ཆ་འདྲ་བ་ཟེར་ཏེ། དེ་ཙོགས་དུས་གསུམ་མི་ཁག་བརྒྱད། བྱ་ཚིག་ཚང་མ་དུས་གསུམ་མི་ཁག་བརྒྱད་དེ་ན་བགོས་ཏེ་རྒན་པདྨའི་རྒྱལ་མཚན་ནི་ད་དེ་ན་དེ་ན་ཧ་ལམ་དུས་གསུམ་ང་ཏང་སྐད་ཡིག་གི་ན་བྱ་ཚིག་ཚང་མ། དེ་ནེ་ཅི་ཞུ་ཆོག། དུས་གསུམ་འོ་དེ་ཁག་བརྒྱད་པའི་ནང་མ་འདུས་ཁན་ཅིག་ཧ་ལམ་མེད་ཀྱག། ཡ་སྤྱི་ཡིན་ནོག། ཡ་བྱེ་བྲག་ཡིན་ནོག། ཡ་ཐོར་བུ་ཡིན་ནོག། ཡ་ཐོར་བུ་སྤྱིའི་ཆ་འདྲ་བ། བྱེ་བྲག་ཆ་འདྲ་བ། ཁྱབ་མཉམ་ཆ་འདྲ་བ། ཁྱབ་མཉམ་དེ་གང་རུང་ཞིག་ཡིན་ནོག། སོང་པ་རྒན་པདྨའི་རྒྱལ་མཚན་ནི་དེ་ནེ་དུས་གསུམ་མི་སྐོར་པོ་ཞིབ་འཇུག་ཅོས་ཏེ་རི་སར་ཆ་ཅོས་ཏེ་དེ་ཚང་མ་འི་ཁག་བརྒྱད་པའི་ནང་བགོས་ཏེ་བཤད་ད་མཛད་ཀྱག། ད་དེ་ནེ་རྒན་པདྨའི་རྒྱལ་མཚན་ནི་འོ་དེ་བརྡ་སྤྲོད་འཛམ་གླིང་རྒྱན་གཅིག་གི་ནང་དུས་གསུམ་མི་ཁག་པོ། དེ་ནེ་ཁག་བརྒྱད་དེ་བགོས་ཏེ་སྤྱི་བྱེ་བྲག་ཐོར་བུ་ཁག་བརྒྱད་དེ་ནེ་སྤེལ་ཏེ་བཤད་ཁན་པོ་ཁྱེར་ཏེ་ན། དེ་ནེ་ཁོང་ངི་སློབ་མ་ཞིག་གི་ཕྲུག་ཅིག་གི་དེ་ནེ་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ཟེར་ཁན་པའི་ནང་དེ་ནེ་གྲུབ་ཆེན་སྐལ་བཟང་ཕུན་ཚོགས་ཁོང་ངི་དེ་ནེ་རྒན་པདྨའི་རྒྱལ་མཚན་ནི་དུས་གསུམ་མི་ཙམ་ཞིག་རྣམ་གཞག་ཁག་བརྒྱད་དེ་སྤེལ་ཁན་ཚང་མ་དེ་ནེ་ཁོང་ངི་འི་ཀ་ཕྱོགས་སྒྲིག་མཛད་དེ་སྙིང་བསྡུས་ཞུས་ཏེ། དེ་ནེ་ང་ཏང་འི་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་པོ་དེ་ཕི་ཡ་ང་ཏང་ལབ་སྟེ་ཅི་ཟེར་ན་ཡིན་ན་མ་དང་དེ་རིང་དུས་རབས་ནང་མཐུན་ཏེ། དེ་ནེ་ཡིན་ན་རེའུ་མིག་བཞིན་རང་ང་ཏང་འི་ཙོགས་དུས་གསུམ་ཚང་མ་འི་ཙོགས་ཊེ་བུལ་ཅིག་གི་ནང་བཏང་སྟེ། ཧ་གོ་ཅེས་ལ་ཤེས་ཅེས་ལ་ལ་མོ་འདུག། སོང་པ་ང་ཏང་སློབ་ཚན་པའི་ནང་འི་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ཞུ་ཁན་པོ་ཡིན་ཅེས་ད་རྒན་པདྨའི་རྒྱལ་མཚན་ནི་དུས་གསུམ་མི་རྣམ་གཞག་ཅི་ཡོད་ཁན་པོ་ཚང་མ་འི་ཀ་བཏང་སྟེ་ཡོད་དེ་ནོག། ད་འི་དེབ་པོ་དེ་ནེ་སློབ་ཚན་ནང་ཡིན་ན་ང་ཏང་ཤོག་གྲངས་གོ་མ་ཁྱེར་ཏེ་ན་ཤོག་གྲངས་བདུན་པ། པེཇ་ནམ་བར་ 7 ནི་ཀ། དེ་ནེ་དེ་བའི་ནང་ཅི་འདུག་ཞུ་ན། དེ་བའི་ནང་དུས་གསུམ་སྤྱི། དེ་ནེ་བྱེ་བྲག། ད་དུས་གསུམ་མི་ཁག་བརྒྱད་པའི་ཁྱད་ཆོས་སྔོན་འཇུག་ཐོབ་ཚུལ་ཅིག་ཀ་ཟུག་ཅིག་ཚིར་ཀ་ཞིག་ཡོད། འོ་དེ་ཚང་མ་དེ་ནེ་ང་ཏང་འི་རེའུ་མིག་ཅིག་ཅིག་ཡིན་ན་ཁྱོངས་ཏེ་འདུག། བཤད་དེ་འདུག། མ་འི་དུས་གསུམ་མི་དེབ་ཆ་ཚང་པོ་དོན་དག་འི་རེའུ་མིག་པའི་ནང་རྒྱུས་ཆ་ཁན་ཅིག་འི་རེའུ་མིག་པེ་ཇ་ཅིག་ཅིག་པའི་ཀ་ནང་རྒྱུས་ཆ་ཅེས་མང་པོ་འདུག། དུས་གསུམ་མི་དཔེར་བརྗོད་ཚང་མ་སྔོན་འཇུག་ཐོབ་ཚུལ་ཚང་མ། སོང་པ་ངས་འི་བོ་གོ་མ་ཞུ་བ་མེད། ང་ཏང་ཡོག་པའི་ནང་གོ་མ་འི་བོ་སྤྱི་བྱེ་བྲག་ཐོར་བུ་ཚང་མ་རེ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 ་ཁག་བཅོས་ཏེ་དེ་ནེ་ཞུ་ན། དེ་ནེ་མཇུག་པའི་ཀ་དེ་ནེ་འི་རེའུ་མིག་ཅིག་ཅིག་པའི་ཀ་ང་ཏང་པེ་ཇ་ཅིག་ཅིག་གི་ཀ་ལྟ་ན། དེ་ནེ་ཆ་ཚང་མཁྱེན་ཐུབ་ཅེས་འདུག། ད་དེ་སོང་པ་སང་། དེ་ནེ་ཤོག་གྲངས་གཉིས་པའི་ཀ་སྔོན་འཇུག་ཅི་ཕྱིར་འཇུག་པ། ཤོག་གྲངས་གཉིས་པ་ཟེར་ན་ཤོག་གྲངས་ང་ཏང་བརྒྱད། དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ཤོག་གྲངས་བརྒྱད་པ་ནང་དགུ་པའི་ཀ། དེ་ནེ་ང་ཏང་རྟགས་འཇུག་གི་ནང་སྔོན་འཇུག་ཅི་ཕྱིར་འཇུག་པ་ཞུ་ཁན། སྔོན་འཇུག་གི་ཚིར་ཀ་ཅི་ཡ་ཁྱོངས་ཀག་ཐུན་མིན་སམ་བྷོ་ཊ་ཞུ་ཁན་ནི་སྐོར་ལ་འི་ཀ་ཕོ་ནི་ད་སྟངས་བྱ་སྒྲུབ་ཕྱིར་མ་ནིང་གི་ཀ་མོ་ནི་བདག་ལྟ་མ་འོངས་ཤིང་ཤིན་ཏུ་མོ་ནི་ཉམས་ཕྱིར་རོ་ཟེར་ཁན་ནི་སྐོར་པོ། དེ་ནེ་མ་གསལ་ཆ་བདེ་མོ་བཅོས་ཏེ་དཔེར་བརྗོད་དང་མཉམ་པོ་འདུག། ད་དེ་བོ་ང་ཏང་འི་ཀ་ཅི་ཡོད་ཁན་པོ་ང་ཏང་ཞུ་ཅེས་ནོག། ད་དེ་བའི་སང་སྔན་ལ་ཤོག་གྲངས་བཅུ་པའི་ཀ་གཟིགས་ན། དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ཤོག་གྲངས་བཅུ་པའི་ཀ་གཟིགས་ན། དེ་ཀ་དེ་ནེ་ང་ཏང་སྔོན་འཇུག་ལྔ་པའི་བྱེད་ལས་ཀུན་གསལ་རེའུ་མིག། ད་དེ་རིང་ངས་ཞུ་ཅེས་བརྗོད་གཞི་ཙོགས་པོ་ཊོ་པིག་པོ། ཏེ་ནེ་ཀ་ཀ་ཞུ་ཅེས་ནོག་ཞུ་ན་སྔོན་འཇུག་ལྔ། ང་ཏང་སྐད་ཡིག་གི་ནང་སྔོན་ཡང་གླང་པོའི་ཚང་མའི་ནང་ཚིར་ཀ་མེད་ཁན་ནི་སྔོན་འཇུག་གི་ཚིར་ཀ་ཞིག་མཛད་ཀྱག། སྔོན་འཇུག་ལྔ་ཟེར་ཏེ་གསལ་བྱེད་30འི་ནང་ནེ་ཡི་གེ་ལྔ། ག་ད་བ་མ་འ། ཏེ་བོ་ཏེ་ནེ་ང་ཏང་སྔོན་འཇུག་ཞུ་ནོག། ད་སྔོན་འཇུག་ཞུ་ཁན་བོ་ད་ཨིན་ན་ཟུག་ངས་ཚང་མ་རྒྱུས་ཨིན་ནོག། ད་ཨིན་ན་ང་ཏང་སྐད་ཡིག་གོ་མ་སྦྱང་ཁན་ནི་ཙོགས་ཤིག་ཨིན་ན་ཏེ་ཙོགས་སྔོན་འཇུག་ཅི་ཞུ་ནོག་ཟེར་ཁན་ཙོགས་སྤེ་ར་ཅིག་ངས་ཞུ་ན། ཏེ་ནེ་སྔོན་འཇུག་ཞུ་ཁན་བོ་མིང་གཞིའི་ཡི་གེ་སང་སྔན་ལ་འཇུག་ཁན་བོ་སྔོན་འཇུག་ཞུ་ནོག། དཔེར་ན་སྔོན་འཇུག་གི་གོ་དོན་པོ་ཁོ་རང་ཏེ་ན་ཨིན་ནོག། མིང་གཞིའི་ཡི་གེ་རྣམས་ཀྱི་སྔོན་དུ་འཇུག་པས་ན་སྔོན་འཇུག་ཞུས་ཏེ། ད་མིང་གཞིའི་ཡི་གེ་རྣམས་ཀྱི་སྔོན་དུ་འཇུག་པས་ན་སྔོན་འཇུག་ཞུ་རང་། ད་དཔེར་ན་ག་འོག་ཅ་གི་གུ་ཅི་ག་ཅིག་ཟེར་ཟ་ནེ། ག་འོག་ཅ་གི་གུ་ཅི་ག་ཅིག་ཟེར་ཁན་པས་ན་ཏེ་ན་སྔོན་འཇུག་འང་ཡོད་ཀྱག། མིང་གཞིའང་ཡོད་ཀྱག། རྗེས་འཇུག་འང་ཡོད་ཀྱག། སོང་པ། ཏེ་ན་སྔོན་འཇུག་པོ་ཏེ་ག་འོ་ཏེ་མིང་པོའི་ཀ་ནེ་ག་ཡི་གེ་ག་ཁྱེར་ཏེ་ན་སྔོན་འཇུག་འང་སོང་སྟེ་ནོག། རྗེས་འཇུག་འང་སོང་སྟེ་ནོག། ག་འོག་ཅ་གི་གུ་ཅི་ག་ཅིག་ཟེར་ན་ག་སྔོན་འཇུག་ག་སོང་སྟེ་ནོག། ཏེ་ན་མིང་གཞིའི་ཡི་གེ་ཅི་ནོག་ཟེར་ན་ཅ་ཨིན་ནོག། མིང་གཞིའི་ཡི་གེ་མིང་ཚིག་ཀ་ཟུག་ཞིག་བྱ་ཚིག་ཀ་ཟུག་ཞིག་ང་ཏང་ཀློག་ག་རང་ཏེ་ནེ་ཡི་གེ་སྒྲ་གདངས་གཙོ་བོ་ཡོད་ཁན་བོ་ཁྱེར་ཏེ་ན་ཁོ་མིང་གཞིའི་ཡི་གེ་ཟེར་ནོག། ང་ཏང་ཨིང་ལིཤ་ན་མེན་ལེ་ཊར་ཞུ་རུག་པ། སོང་པ། མིང་གཞིའི་ཡི་གེ་བོའི་སང་སྔན་ལ་འཇུག་ཁན་བོ་སྔོན་འཇུག་ཞུས་ཏེ་ད། སོང་པ། ཏེ་སྔོན་འཇུག་ལྔ་ཁྱེར་ཏེ་ན། ད་ཡོག་ནེ་ང་ཏང་རེ་རེ་ཅོས་ཏེ་ནེ་ཞུ་ཅེས་ནོག། སོང་པ་སྔོན་འཇུག་ཞུ་རང་ཏེ་བོ་ཧ་གོ་དགོས། མིང་གཞིའི་ཡི་གེ་ཚང་མའི་ནང་སྔོན་དུ་འཇུག་པས་ན་སྔོན་འཇུག། སོང་པ་སྔོན་འཇུག་ལྔ་ཁོ་རང་བོ་ཀ་མིང་གཞིའི་སྔོན་འཇུག་ཆ་ནོག་ཟེར་ཁན་བོ་ཡོག་ནེ་ང་ཏང་ཞུ་ཅེས་ནོག། སོང་པ་ཨི་ཀ་དེ་རིང་ངས་བཤད་ཅེས་པོ་ཁྱེར་ཏེ་ན། ཏེ་ནེ་ང་ཏང་ཨི་དེབ་བི་ནང་བཞིན་ཅོ་ན། ཏེ་ནེ་དུས་གསུམ་རང་གྲོལ་སྒོ་བཞིའི་ཞལ་ལུང་དེབ་ནང་བཞིན་ཅོ་ན་ཤོག་གྲངས་10པའི་ཀ་དེ་རིང་སློབ་ཚན་པོ་འདུག། འོ་ཏེ་ཀ་ནེ་ཏེ་ནེ་ང་ཏང་སྔོན་འཇུག་ལྔ། བྱེད་ལས་ཁོའི་ཕང་ཤན་ཙོགས་པོ་ཅི་ཡོད་ཟེར་ཁན་བོ། ང་ཏང་སྐད་ཡིག་གི་ནང་སྔོན་འཇུག་ལྔའི་ལས་པོ་ཅི་ཡོད། ཨིང་ལིཤ་ན་ང་ཏང་པྲི་ཕིགས་ལེ་ཊར་ཞུ་རུག། སོང་པ་ཏེ་སྔོན་འཇུག་པོའི་ཁྱེར་ཏེ་ན་ང་ཏང་སྐད་ཡིག་གི་ནང་ཀ་ཟུག་ཞིག་ཏེ་ནེ་བྱེད་ལས་ཁོའི་ཕང་ཤན་ཅི་ཡོད་ཟེར་ཁན་ཙོགས། སོང་པ་ཨི་བོའི་ཀ་ནེ་ཏེ་བོའང་ཧ་གོ་ཅེས་ནོག། ཏེ་ནེ་ང་ཐུན་མིན་བསམ་བོ་ཏེ་ང་ཏང་སྐད་ཡིག་གི་ནང་སྔོན་འཇུག་གི་ཚིར་ཀ་བོ་ཅི་ཁྱོངས་ཀྱག་ཟེར་ཁན། ཡང་ང་ཏང་ཨི་རེའུ་མིག་པེ་ནེ་རེའུ་མིག་ཨི་བོ་ང་ཏང་ལྟས་བཏང་ན། ཏེ་ནེ་སྔོན་འཇུག་གི་སྐོར་སྤྱི་ཡོངས་ཤིག་ང་ཏང་ཇེ་ནེ་རལ་ཞིག་ཏེ་ནེ་ང་ཏང་ཨི་ཀ་ནེ་ནོ་ལེཇ་ཞིག་ཐོབ་ཅེས་ཡོད། སྔོན་འཇུག་ལྔའི་ཀ་ནེ་ང་ཏིའི་སྐད་ཡིག་གི་ནང་ཅི་དགོས་དོམ་འདུག་ཟེར་ཁན་བོ། སོང་པ་ཨི་རེའུ་མིག་བརྒྱུད་དེ། ཏེ་ནེ་ང་ཏང་སྔོན་འཇུག་ལྔའི་ཚིར་ཀ་ངས་ཨི་ཙོགས་ཤིག་ག་ངས་ཞུ་ཅེས་སི་བརྩོན་འགྲུས་ཅོ་ཨིན། ད་ཨི་ཀ་ངས་ད་ཨི་ཀ་ཞུ་ན་དག་ས་ངས་ཞུ་ན་དག་ས་ཨི་ཨིན་ཅེས་པོ་ཨི་ཁྱེར་ཏེ་ན། ང་ཏང་སློབ་ཚན་ནི་དུས་གསུམ་རང་གྲོལ་སྒོ་བཞིའི་ཞལ་ལུང་ཤོག་གྲངས་10པའི་ཀ་ཨི་སྔོན་འཇུག་གི་བྱེད་ལས་ཕང་ཤན་བོ་ཅི་ཡོད་ཟེར་ཁན་བོ་ཨི་ན་རེའུ་མིག་མ་བདེ་མོ་ཞིག་ག་བྲིས་མཛད་དེ་འདུག། སོང་པ་ཏེ་བོའི་སྐོར་བོ་ཏེ་ནེ་ང་ཏང་ཨི་ཀ་རེ་རེ་ཅོས་ནེ་ཞུ་ན་ཨི་ཀ་ང་ཏང་གོ་མའི་ཀ་གོ་མའི་ང་ཏང་ཨི་ཀ་ལའིན་དང་པོ་ཀ་ཁྱེར་ཏེ་ན་སྔོན་འཇུག་པོ་ཅི་ཅི་ཨིན་ཟེར་ཁན་བོ། བ་སྔོན་འཇུག་བ་ག་ད་འ་མ་ཟེར་སྔོན་འཇུག་ལྔ་བོ་བཤད་དེ་འདུག་པ། ད་ཏེའི་སྟིང་ནེ་འཇུག་ཡུལ་ཟེར་ཏེ་འདུག། འཇུག་ཡུལ་ཞུ་རང་ཨི་སྔོན་འཇུག་ལྔ་བོ་ཁྱེར་ཏེ་ན་མིང་གཞིའི་ཡི་གེ་ཀ་བ་ཀ་བ་སྔོན་འཇུག་ཆ་ནོག་ཟེར་ཁན། སོང་པ། ད་རེ་རེ་ཅོས་ཏེ་ངས་ཞུས་བཏང་ན། ད་སྔོན་འཇུག་ལྔའི་ནང་ནེ་སྔོན་འཇུག་བ་བོ་ཁྱེར་ཏེ་ན་ཏེ་ནེ་འཇུག་ཡུལ་ཟེར་ར་རང་། ཏེ་ནེ་སྔོན་འཇུག་བ་བོ་ཁྱེར་ཏེ་ན་མིང་གཞི་གསལ་བྱེད་30འི་ཡི་གེ་ཀ་ཀ་བ་ཏེ་ནེ་སྔོན་འཇུག་པོ་ཆ་ནོག་ཟེར་ན། ཏེ་ནེ་ཨི་ཀ་ཀ་སོགས་16བྲིས་འདུག་ཨ། ཀ་སོགས་ཏེ་ནེ་ཡི་གེ་སོགས་ཟེར་ཁན་བོ་ང་ཏང་བསྡུ་ཚིག་ཨིན་ནོག། ས་ན་རོ་སོ་ག་ས་སོགས་ཟེར་ན་ཚིག་མང་པོ་ཞིག་མ་རེ་རེ་ཅོས་ཏེ་མ་ཟེར་ར་ཏེ་ནང་ནེ་བསྡུས་ཏེ་བཤད་བཏང་ན། དཔེར་ན་ཕར་ཕྱིན་དྲུག། སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར་ན་རེ་རེ་ཅོས་ཞུས་ཏེ་ནོག་པ། ད་སྦྱིན་པ་ལ་སོགས་པ་ཟེར་ན། ས་ན་རོ་སོ་བ་སོགས་ཟེར་ཁན་བོ་འོ་ཏེ་ཟུག་ཞིག་ག་དུས་ཀ་ནེ་ཚིག་ཅིག་ག་བཀོལ་ལ་ཀྱག། སོང་པ་སྔོན་འཇུག་པའོ་ཁྱེར་ཏེ་ན་འཇུག་ཡུལ་གསལ་བྱེད་30འི་ནང་ནེ་ཡི་གེ་ཙམ་མ་འཇུག་ག་ནོག་ཟེར་ན་ཡི་གེ་ཏེ་ནེ་16་ག་འཇུག་ག་ནོག་ཟེར་ཏེ། ད་འི་བོ་རྟགས་འཇུག་གི་ནང་སྔོན་འཇུག་གི་ཚིར་ཀ་ཤད་ཟ་ནེ་ཐུན་མི་སམ་བོ་ཊའི་དོན་ཚན་བཞི་ཡོང་ཅན། སྤེ་ར་བཞི་ཀ་ཤད་ཅན། གང་ལ་འཇུག་པ། གང་གིས་འཇུག་པ། ཇི་ལྟར་འཇུག་པ། ཅི་ཕྱིར་འཇུག་པ་ཟེར་ཁན། གང་ལ་འཇུག་པ་ཟེར་ར་རང་སྔོན་འཇུག་ཡི་གེ་ལྔ་ཁྱེར་ཏེ་ན་གསལ་བྱེད་30འི་ནང་ནེ་མིང་གཞི་ཡི་གེ་ཀ་ཀ་བ་འཇུག་ག་ནོག་ཟེར་ཏེ་གང་ལ་འཇུག་པ་ཤད། གང་གིས་འཇུག་ཁན་བོ་སྔོན་འཇུག་ལྔ། ཇི་ལྟར་འཇུག་པ་ཟེར་ཁན་སྒྲ་རྩོལ་བོ་གོ་ནེ་ཤད་ད་ཀྱག། སོང་པ་ཨིན་ན་གོ་མ་ང་ཏང་འཇུག་ཡུལ་ཟེར་ཟ་ནེ་རྟགས་འཇུག་གི་ནང་ཏེ་ནེ་གང་ལ་འཇུག་པ་ཟེར་ཁན་བོ་ངོས་བཟུང་ཅོས་ཏེ་ཨིན་ཀྱག། སོང་པ་སྔོན་འཇུག་པའོ་ཅི་གསལ་བྱེད་30འི་ནང་ནེ་ཡི་གེ་ཀ་བ་འཇུག་ག་ནོག་ཟེར་ན། ཏེ་ནེ་ཀ་སོགས་ཏེ་ནེ་ང་ཏང་ཡི་གེ་16་ག་ཏེ་ནེ་སྔོན་འཇུག་ཆ་ཀྱག། གསལ་བྱེད་30འི་ནང་ནེ་ཡི་གེ་16་ག་བ་སྔོན་འཇུག་ཐོབ་པ་སང་ཡི་གེ་14་འ་ཁོ་སྔོན་འཇུག་ཆ་མ་ནོག། 30འི་ནང་ནེ་16་པོ་འཐེན་བཏང་པ། ཡི་གེ་14་ལུས་ཏེ་ནོག་པ། ད་གསལ་བྱེད་30འི་ནང་ནེ་སྔོན་འཇུག་བ་མི་ཐོབ་སེ་ཡི་གེ་ཙམ་ཡོད་ཟེར་ན། གསལ་བྱེད་30འི་ནང་ནེ་སྔོན་འཇུག་བ་མི་ཐོབ་སེ་ཡི་གེ་14་ཡོད་དེ་ནོག། ད་ཏེ་ནེ་གསལ་བྱེད་30འི་ནང་ནེ་སྔོན་འཇུག་བའོ་ཀ་ཡི་གེ་སྔོན་འཇུག་ཐོབ་བ་ནོག་ཞུ་ན། ཏེ་ཡི་གེ་ཁྱེར་ཏེ་ན་ད་ཡུ་ང་ཏང་རྟགས་འཇུག་ཀ་ན་ཚལ་བ་ཟེར་ཁན་ནི་རྟགས་འཇུག་ཏེ་ནེ་དབྱངས་ཅན་གྲུབ་པའི་རྡོ་རྗེ་བརྩམས་མ་མཛད་ཁན་ནི་ཀ་ན་ཚལ་བའི་མེ་ལོང་ངི་ནང་གང་ལ་འཇུག་པ་ཟེར་ཁན་བོ་རྩ་བའི་ནང་མ་ལྡེ་མོ་ཅོས་སོང་ཅན། ཕོ་ཡིག་བ་ནི་ག་ཅ་ཏ། ཙ་ག་ང་ཇ་ཉ་ད་ན། ཟ་ཞ་ཟ་ར་ཤ་སར་འཇུག་ཟེར་ཏེ། སོང་པ་ཏེ་བོའི་ཀ་ནེ་མ་ལ་མོ་ར་སྔོན་འཇུག་ཕོ་ཡིག་བའོ་ཁྱེར་ཏེ་ན་གསལ་བྱེད་30འི་ནང་ནེ་ཏེ་ནེ་ཡི་གེ་འོ་ཏེ་ཡི་གེ་16་ག་འཇུག་ག་ནོག་ཟེར་ཏེ་རྟགས་འཇུག་རྩ་བ་ནང་བཞིན་ཅོ་ན་ང་ཏང་རྟགས་འཇུག་རྩ་བའི་ནང་ཐུན་མི་སམ་བོ་ཊ་ཏེ་བོ་མོལ་ཏེ་ནོག་པ། གང་ལ་འཇུག་ཡུལ་ཤད་ཟ་ནེ། ཕོ་ནི་ཕོ་དང་མོ་ལ་འཇུག། མོ་ནི་ཕོ་དང་མ་ནིང་ལ། མ་ནིང་ཡང་ནི་ཕོ་མོ་ལའོ། ཤིན་ཏུ་མོ་ནི་མ་ནིང་དང་། མོ་དང་ཤིན་ཏུ་མོ་ཉིད་ལའོ་ཟེར་ཏེ། ཚིག་རྩ་བ་མགོ་རྙོག་པོ་མེད་ར། ད་འི་བོ་གསལ་པོ་ཆ་ཅེས་པའི་ཀ་ན་ཚལ་བའི་མེ་ལོང་བོ་ལྟ་ན་མ་ནེ་ལ་མོ་ཆ་ནོག། ང་ཏང་ཐུན་མི་སམ་བོ་ཊའི་སུམ་ཅུ་པའི་གཞུང་བརྩམས་མ་མཛད་དེ་ནོག། ཚིག་ཅིག་མགོ་རྙོག་པོ་ཅན། ཏེ་སུམ་ཅུ་པའི་གཞུང་བོ་ལྡེ་མོ་ཞིག་ཡང་ལ་མོ་ཞིག་ཨིན་ཤེས་སེན་བསམ་ན་ལེགས་བཤད་ལྗོན་དབང་ལྟ་དགོས་སམ། སོང་པ་སང་ཏེ་ནེ་སྔོན་འཇུག་ཕོ་ཡིག་བ་ཁྱེར་ཏེ་ན་ཏེ་ནེ་མིང་གཞི་ཕོ་ཀ་ཅ་ཏ་ཙ། ཏེ་ནེ་མིང་གཞི་མོ་ཡིག་ག་ང་ཇ་ཉ་ད་ན་ཛ་ཞ་ཟ་ར་ཤ་ས། འོ་ཏེ་ཡི་གེ་ཚང་མ་འཇུག་ག་ཀྱག། ད་འཇུག་ཚུལ་བོ་ཀ་ཟུག་ཅོ་ཟེར་ན་ཏེ་བོ་ཚང་མ་རེ་རེ་ཅོ་ང་ཏང་སྤེར་ན་ད་ཏེ་ནང་ནེ་ད་སྔོན་འཇུག་ཆ་སྔོན་འཇུག་པ་མིང་གཞི་འོ་ཏེ་14་འཇུག་ཟ་ནེ་མགོ་ཅན་ལ་འཇུག་ཁན་ཡོད་ཀྱག། མགོ་ཅན་ཀ་བ་ར་མགོ་ལ་མགོ་ས་མགོ་ཡོད་ཁན་པ་མགོ་ཅན་ཟེར་ནོག། འདོགས་ཅན་ན་འཇུག་ཁན་ཡོད་ཀྱག། འདོགས་ཅན་ཀ་བ་ཞུ་ནོག་ཟེར་ན་ཡ་བཏགས་ར་བཏགས་ལ་བཏགས། འདོགས་ཅན་གྱི་ཡི་གེ་སྤྱིར་བཏང་བཞི་ནོག་པ། ཡ་འདོགས་ཅན་ར་འདོགས་ཅན་ལ་འདོགས་ཅན་བ་འདོགས་ཅན། ཏེ་ན་ཙོགས་རྐྱང་པ། རྐྱང་པ་ཟེར་ཁན་བོ་མིང་གཞི་ཡི་གེ་བརྩེགས་པ་མེད་ན་མགོ་ཅན་ནང་འདོགས་ཅན་མེད་ན་རྐྱང་པ་ནོག། བའོ་ཀ་ཀ་ཟེར་ན་རྐྱང་པ་ལ་འཇུག་ཁན་ནོག། སོང་པ་སྔོན་འཇུག་བའོ་ཁྱེར་ཏེ་ན་ཀ་ནང་ག་གཉིས་ལ་ད་ཨི་ཀ་རེ་རེ་ཅོས་ཏེ་ཤད་དེ་མི་རུག། སྔོན་འཇུག་བའོ་ཀ་སོགས་ཡི་གེ་16་ཞུ་རང་། ད་ཡི་གེ་16་གི་ནང་ནེ་ཀ་ནང་ག་གཉིས་ལ་བརྩེགས་པའང་འཇུག་ག་ནོག། འདོགས་པའང་འཇུག་ག་ནོག། རྐྱང་པ་འཇུག་ག་ནོག་ཀ་ནང་ག། ད་འི་ཚང་མ་སྤེ་ར་ཅོ་རེ་རེ་ཅོ་ཞུན་མི་འདུག་ག། ཏེ་ནེ་མ་ཏུས་མང་པོ་ཆ་ཅེས་འདུག། ད་སྤེར་ན་ཀ་ནང་ག་བརྩེགས་འདོགས་རྐྱང་གསུམ་མ་འཇུག་ཁན་བོ་ངས་ཞུས་བཏང་ན་བའོ་ཀ་ཀ་ཟེར་ན། བ་སྔོན་འཇུག་པོ་མིང་གཞི་ཡི་གེ་ཀ་རྐྱང་པ་འཇུག་ཁན་འདྲ་ག། ཏེ་ན་ཙོགས་བའོ་ས་ས་ཀ་བཏགས་སྐོ་ན་སྐོན་ཟེར་ན། བ་སྔོན་འཇུག་པོ་མིང་གཞི་ཡི་གེ་མགོ་ཅན་ལ་འཇུག་ཁན། ཏེ་ན་ཙོགས་བའོ་ཀ་ཀ་ས་ཀྱ་ན་འོ་ཀྱེ་ཟེར་ན་བ་སྔོན་འཇུག་པོ་མིང་གཞི་ཡི་གེ་འདོགས་ཅན་ལ་འཇུག་ཁན། བའོ་ཀ་ས་ཀྱ་ན་ཀྱེ་ཡ་བཏགས་པོ་འདོགས་ཅན་རེ་ནོག་པ། སོང་པ་ཏེ་ཙོགས་སྤེར་ཅོ་རེ་རེ་ཀ་ཉེ་ཞ་མི་ཞུ། ཏེ་ཙོགས་རེ་རེ་ཚང་མ་བསྟན་ཙམ་ན་ཏེ་ནེ་རྟགས་འཇུག་གི་ནང་ང་ཏང་མཁས་པའི་མགུལ་རྒྱན་མུ་ཏིག་ཕྲེང་མཛེས་པའི་ཀ་འགྲེལ་པའི་ནང་གང་ལ་འཇུག་ཡུལ་ཆ་ཙ་ན་ཉེ་ཞ་ཏེ་ཀ་གཟིགས་ན། ཏེ་ནེ་འི་སྔོན་འཇུག་བའོ་ཁྱེར་ཏེ་ན་མིང་གཞི་ཡི་གེ་16་མགོ་ཅན་འདོགས་ཅན་བརྩེགས་པ་ཀ་བ་ཀ་ཟུག་ཀ་ཟུག་འཇུག་འདུག་ཟེར་ཁན་ཚང་མ། འོ་ཏེ་འོ་ཏེ་ཟུག་འཇུག་ཀྱག། སོང་པ་ཏེ་ཙོགས་རེ་རེ་ཅོ་ནེ་ཏེ་ནེ་ངས་ཞུན་མི་འདུག། དོན་དག་སྔོན་འཇུག་བ་ཁྱེར་ཏེ་ན་མིང་གཞི་ཡི་གེ་16་ག་འཇུག་ཀྱག། ད་སྔོན་འཇུག་བའི་གང་ལ་འཇུག་ཡུལ་ཆ་ཙ། ཕོ་ནི་ཕོ་དང་མོ་ལ་ད་རྟགས་འཇུག་རྩ་བའི་ནང་འོ་དེ་གང་ལ་འཇུག་ཡུལ་བཤད་མཁན་ནི་རྩ་བའོ། སྔོན་འཇུག་བ་གང་ལ་འཇུག་ཡུལ་བཤད་ཟེར་མཁན་ནི་རྩ་བའོ་ཁྱེར་ཏེ་ན་ཕོ་ནི་ཕོ་དང་མོ་ལ་འཇུག་ཟེར་མཁན་པོ་ནོག། ཡ་ད་སྔོན་འཇུག་བ་ཡི་འཇུག་ཡུལ་བོ་བཤད། ད་དེའི་སྟེང་ནས་སྔོན་འཇུག་བ་ཁྱེར་ཏེ་ན་མིང་གཞིའི་ཡི་གེ་དང་འབྲེལ་ཏེ་འཇུག་ཙ་ནས་སྒྲ་རྩོལ་བོ་ག་ཟུག་ཡོང་ནོག་ཟེར་ན། ད་སྒྲ་རྩོལ་ཟེར་མཁན་པོ་དེ་ནས་སྔོན་འཇུག་རྟགས་འཇུག་གི་ནང་ཇི་ལྟར་འཇུག་པ་ཟེར་མཁན་པོ་བཤད་དེ་ནོག། སྔོན་འཇུག་གང་ལ་འཇུག་པ། གང་གིས་འཇུག་པ། མགོ་མའི་འཇུག་ཡུལ་བཤད་མཁན་པས་ན་འཇུག་ཡུལ་པས་ན་གང་ལ་འཇུག་ཡུལ་དང་གང་གིས་འཇུག་པ་ཟེར་མཁན་པོ་གཉིས་ཀ་བཤད་དེ་ནོག། ད་སྒྲ་རྩོལ་ཞུ་རང་ཇི་ལྟར་འཇུག་པ། སྔོན་འཇུག་ལྔ་ཁྱེར་ཏེ་ན་མིང་གཞིའི་ཡི་གེ་འཇུག་སྟེ་ལོག་ཙ་ནས་སྒྲ་རྩོལ་བོ་ག་ཟུག་ཡོང་ནོག་ཟེར་ཏེ། འོ་དེ་བ་ཇི་ལྟར་འཇུག་པ་ཞུ་ཀྱག། ད་ང་ཏང་རྟགས་འཇུག་གི་དེ་རྟགས་འཇུག་གི་རྩ་བའི་ནང་བཤད་ན་རྟགས་འཇུག་གི་རྩ་བའི་ནང་དེ་ག་དེ་མོལ་ཏེ་ནོག་པ། ཕོ་ནི་དྲག་པོའི་ཚུལ་གྱིས་འཇུག། མ་ནིང་རན་པར་འཇུག་པ་ཡིན། མོ་ནི་ཞན་པའི་ཚུལ་གྱིས་ཏེ། ཤིན་ཏུ་མོ་ནི་ཉམས་པ་སོགས་ཟེར་མཁན་འོ་དེ་རྩ་བ་ཡིན་ནོག་ད། སོང་པ་སང་འོ་དེ་བས་སྒྲ་རྩོལ་ལི་སྐོར་བསྟན་ཏེ་ནོག། ང་ཏང་ངི་ལེང་གུ་ཨེཇ་ན་སྐད་ཡིག་གི་ནང་ཡི་གེ་ཕོ་མོ་མ་ནིང་པེས་ཏེ་ཀྱག། ཡི་གེ་སྟྲི་ལིང་པུ་ལིང་པེས་ཏེ་ཀྱག། ཧིན་དི་ལེང་གུ་ཨེཇ་ཙོགས་ཤིག་ན་ཅ་ལག་ཚང་མའི་ཀ་སྟྲི་ལིང་པུ་ལིང་ཡོང་ཅན། ཅ་ལག་ཚང་མའི་ཀ་དེ་བོ་མ་ཧིན་དི་ལེང་གུ་ཨེཇ་ང་ཏང་འབྲི་ཅེས་པོ་མ་དཀགས་པོ་ཡོང་ཅན། ཀ་ནང་ཀི་ནང་ཀོ་ནང་མང་པོ་མ་ནེ་སྟྲི་ལིང་པུ་ལིང་པེ་རང་། ད་དེ་ཙོགས་ང་ཏང་སྐད་ཡིག་གི་ནང་མེད་ཀྱག། ཡིན་ནའང་ཡི་གེ་ཕོ་མོ་མ་ནིང་པེས་ཏེ་ཀྱག། ད་ཡི་གེ་སྒྲ་རྩོལ་ཟེར་མཁན་པོའི་ཀ་དེ་བོ་བསམ་པ་བཏང་དགོས་ས་ནོག། ད་ཡི་གེ་ཕོ་མོ་མ་ནིང་པེ་ཅེས་པས་ན། ད་རྟགས་འཇུག་གི་ནང་སྤེ་ར་གསུམ་གཉིས་གསུམ་ཞིག་ཡིན་ནོག་པ། ཡི་གེ་ཕོ་མོ་མ་ནིང་པེ་ཟ་ནས་སྤྱིར་དབྱངས་ནང་གསལ་བྱེད་གཉིས་ཀའི་བར་ལ་དེ་ནས་ཕོ་མོ་མ་ནིང་ཞིག་པེ་ནོག། ང་ཏང་ཀ་ན་གསལ་བའི་རྩ་བའི་ནང་ཞུས་ཏེ་མེད་ད། སྤྱིར་ན་དབྱངས་མོ་གསལ་བྱེད་ཕོ་ཞུ་མཁན། སྤྱིར་ན་དབྱངས་མོ་གསལ་བྱེད་ཕོ་ཞུ་རང་། ད་དབྱངས་དང་གསལ་བྱེད་གཉིས་ཀ་ཕོ་མོ་མ་ནིང་མིང་གཞི་ཕོ་མོ་མ་ནིང་པེ་ཟ་ནས་ཡི་གེ་རེ་རེ་ངག་ནས་ལོག་པེ་ཟེར་ཟེར་མཁན་དེ་ཟུག་གི་པེ་ནས་ཕོ་མོ་མ་ནིང་པེ་དགོས་ས་ནོག། ཡི་གེ་རེ་རེ་ངག་ནས་ལོག་པེ་ཚེ་ཞུ་རང་། དེ་ནས་ཨི་ཨུ་ཨེ་ཨོ་དབྱངས་ལོག་ཅེས། དེ་ན་ཙོགས་ཀ་ཁ་ག་ང་དེ་བོའང་ཆ་སྙོམས་ཤིག་ག་སིལ་ན། བེ་ལེན་སི་ཞིག་ག་ཆ་སྙོམས་ཤིག་ག་སིལ་ན། ད་དེ་ནས་ཅི་ཀྱག་ཟེར་ན་དབྱངས་དང་གསལ་བྱེད་གཉིས་ཟེར་ན་དབྱངས་པོ་སྒྲ་དྲག་པོ་སྒྲ་ལོ་ད་ཡི་ཀྱག། དབྱངས་མོ་ཟེར་ཏེ་ནོག། དབྱངས་པོ་མོ་ཡི་གེ། དབྱངས་བཞི་མོ་ཡི་གེ། ད་དབྱངས་བཞི་ཡ་ལྟས་ཏེ་ཧེ། དབྱངས་བཞི་ཡ་ལྟས་ཏེ་གསལ་བྱེད་30་ཚང་མ་ཡི་གེ་རེ་རེ་ཀ་ཁ་ག་ང་ཅ་ཆ་ཇ་ཉ་ཏ་ཐ་ད་ན་པ་ཕ་བ་མ། དེ་ཚོ་དབྱངས་30་ཟེར་ན་དབྱངས་31་སྐད་ཀྱི་གདངས་ཆེ་ཀྱག། སོང་པ་དབྱངས་30་སྤྱིར་ན་དབྱངས་མོ་གསལ་བྱེད་ཕོ་ཞུས་ཏེ། ཡིན་ན་ཟུག་གི་ང་ཏང་ངི་དག་ས་ང་ཏང་ངི་སྐད་ཡིག་ལེང་གུ་ཨེཇ་ཚང་མ་ཡི་གེ་ཚང་མ་སྒྲ་ཡི་གེ་ཞུ་ནོག། དྷྭ་ནི་ལི་པི་ཞུ་རོ། དྷྭ་ནི་ལི་པི་སྐད་ཀྱི་གདངས་ཟེར་ན་ག་ཟུག་ཡོང་མཁན། སོང་པ་ཡི་གེ་ངོ་མ་འོ་དོ་ཡིན་ཀྱག། ཡི་གེ་ངོ་མ་མིང་ཚིག་གཉིས་ཀྱི་རྩོམ་གཞིར་གྱུར་བའི་སྐད་ཀྱི་གདངས་ཟེར་ན་སྐད་ཀྱི་གདངས་པོ་རྣ་ཤེས་ཀྱི་ཉན་ཆ་ནོག་སྒྲ་ནོག་པ། ཡིག་གཟུགས་ང་ཏང་ཨ་ནི་མཐོང་མཁན་པོ་མིག་ནི་མཐོང་མཁན་པོ་ཡི་གེ་གཅིག་བྲིས་ཏེ་ཡོད་མཁན་པོ་སི་ཀྲིབ་ཡིན་ནོག། ཡིག་གཟུགས་ཡིན་ནོག། ཡི་གེ་ནང་ཡིག་གཟུགས་གཉིས་ཀ་ནོར་དགོས་ས་མ་ནོག། སོང་པ་སང་དེ་ནས་དག་ས་ང་ཏང་དབྱངས་འོ་ཡི་གེ་ཕོ་མོ་མ་ནིང་པེ་ཟ་ནས་དབྱངས་བཞི་མོ་གསལ་བྱེད་30་ཚང་མ་ཕོ། དབྱངས་གསལ་བྱེད་30་ཁོ་རང་པ་དེ་ནས་ནང་ལོགས་པ་ན་དབྱངས་སིལ་ཡིན་ཁྱེར་ན་གསལ་བྱེད་30་ཁྱེར་ན་དེ་ན་དབྱངས་སྒྲ་དྲག་ཞན་ཡོད་ཀྱག། ད་ངས་ཡི་ག་དག་ས་ཡི་ག་སྒྲ་རྩོལ་ཟེར་མཁན་ཅིག་འདུག་ག། སྒྲ་རྩོལ་ཟེར་མཁན་པོ་ཅི་ཟེར་ནོག། ད་ཡིན་ཅེས་ད་དག་ས་ཡི་ག་སྔོན་འཇུག་གི་སྒྲ་རྩོལ་པོ་ཞུས་ཏེ་ནོག་པ། ཡིན་ནའང་ང་ཏང་སྒྲ་རྩོལ་ཞུ་རང་དེ་ནས་སྤྱི་ཡོངས་ཤིག་ང་ཏང་རྒྱུས་ཆ་དགོས་ཤིག། མིང་གཞི་ཕོ་མོ་མ་ནིང་ངི་སྒྲ་རྩོལ། སྔོན་འཇུག་ཕོ་མོ་མ་ནིང་ངི་སྒྲ་རྩོལ། རྗེས་འཇུག་ཕོ་མོ་མ་ནིང་ངི་སྒྲ་རྩོལ་ཏེ་འོ་དེ་ཁ་འོ་སྤེ་ར་གསུམ་པོ་དེ་ནས་རྒྱུས་ཤེས་སྤྱི་བཏང་ཤེས་དགོས་ཤིག་ཡོད་ཀྱག་ཅི་ཟེར་ན། སོང་པ་སང་ད་མིང་གཞི་ཕོ་མོ་མ་ནིང་པེ་ཟ་ནས་ཡི་གེ་རེ་རེ་ངག་ནས་ལོག་པེ་ཚེ། ད་སྔོན་འཇུག་ནང་རྗེས་འཇུག་ཕོ་མོ་མ་ནིང་སིལ་ཟ་ནས། དེ་ནས་ཡི་གེ་རེ་རེ་ངག་ནས་ལོག་པེ་ཚེ་ཕོ་མོ་མ་ནིང་པེ་མ་ནོག། ཞུ་ཅེས་པོ་འོ་དེ་བོ་ཁྱད་ཡོད་ཀྱག། དེ་བོ་ཕི་ཡ་ངས་ཞུས་ཏེ། དཔེར་ན་སྔོན་འཇུག་ག་ད་བ་མ་ཨ་ཟེར་ཏེ་ཅིག་ཅིག་སིལ་ལ་ན། ད་ག་བོ་སྒྲ་དྲག་པོ་ར་བ་བོ་ཀ་ག་ཡི་གེ་ལྔ་ནང་ནས་ཀ་སྒྲ་ཤུགས་ཅན་དྲག་ལོད་པ་རག་ཟེར་བསམ་པ་བཏང་ན་དེ་ཟུག་ཡི་གེ་ཕོ་མོ་མ་ནིང་པེ་མ་ནོག། རྗེས་འཇུག་ཨང་པེ་མ་ནོག། རྗེས་འཇུག་བཅུ་ག་ང་ད་ན་བ་མ་ར་ལ་ས་ཟེར་ཏེ་ཏེ་ནེ་ཡི་གེ་རེ་རེ་རྗེས་འཇུག་ཡི་གེ་རེ་རེ་ངག་ན་ཀློག་ན་ཕོ་མོ་མ་ནིང་པེ་ནོག་ཟེར་ན་ཏེ་པེ་མ་ནོག། འོ་ཏེ་བོ་ང་ཏང་མིང་གཞི་ཕོ་མོ་མ་ནིང་ནང་སྔོན་འཇུག་རྗེས་འཇུག་གི་ཕོ་མོ་མ་ནིང་ཕེ་ཚུལ་པ་ཁྱད་དེ་ཀྱག། ཕེ་ཅེས་པོ་ད་སྒྲ་དྲག་ཞན་གྱི་སྒོ་ནེ་ཕོ་མོ་མ་ནིང་ཕེས་ཏེ་ཨིན་ནོག་སྟེ་ཕེ་ཚུལ་པ་ཕེ་ཚུལ་པ་ཁྱད་པོ་ཅི་ཞུས་ཀྱག་ཟེར་ན་སྔོན་འཇུག་ནང་རྗེས་འཇུག་པོ་ཁྱེར་ཏེ་ནང་མིང་གཞི་ཡི་གེ་དང་འབྲེལ་བའི་ཀློག་པའི་ཚེ་སི་ཏུ་པཎ་ཆེན་ནི་ད་མཁས་པའི་མགུལ་རྒྱན་མུ་ཏིག་ཕྲེང་མཛེས་ཟེར་ན་ཏེ་བོ་གསལ་ཆ་བདེ་མོ་ཡོང་ཅན། མིང་གཞི་ཡི་གེ་དང་འབྲེལ་ཏེ་ཀློག་པའི་ཚེ། ད་མིང་གཞི་ཡི་གེ་དང་འབྲེལ་ཏེ་ཀློག་པའི་ཚེ་ཟེར་ན་ག་ཟུག་ཤེས་ཞུ་ནོག་ཟེར་ན། དཔེར་ན། ད་ཏེ་ཀ་ཚིག་ཅིག་ང་ཏང་རྣམ་རྟོག་ཅིག་ཐེ་ཚོམ་ཅིག་ཅི་དྲི་བ་ཞིག་ཅི་ཡོག་ཟེར་ན། རྗེས་འཇུག་ཕོ་མོ་མ་ནིང་པེ་ཟེར་ན་རྗེས་འཇུག་གི་སྒྲ་གདངས་པོ་ང་ཏང་བིང་ང་ནོག། རྗེས་འཇུག་ག་ཡི་སྒྲ་གདངས་གཅིག་ཟེར་ན་ག་སྒྲ་གདངས་པེ་ཡ་མེ། ག་རྗེས་འཇུག་གི་སྒྲ། ཐ་ན་རོ་ཐོ་བ་ཐོབ་ཟེར་ན་བ་རྗེས་འཇུག་གི་སྒྲ་གདངས་པེ་ཡ། བ་འོག་ཤ་ད་བཤད་ཟེར་ན་ད་རྗེས་འཇུག་གི་བ། ཏེ་ནེ་རྗེས་འཇུག་གི་སྒྲ་གདངས་པོ་མིང་གཞི་ཡི་གེ་དང་མཉམ་པོ་ཀློག་ཟ་ནེ་སྒྲ་གདངས་པོ་བིང་ང་། ཏེ་ཀ་ད་སྒྲ་དྲག་ཞན་ང་ཏང་ཕོ་མོ་མ་ནིང་པེ་ཉན་ཅེ་རག་པ། ཨིན་ན་སྔོན་འཇུག་ཀློག་ཟ་ནེ་སའུནྜ་བིང་ང་མ་ནོག་ང་ཏང་། གྲངས་ཀའི་བཞི་ཟེར་ན། གྲངས་ཀའི་བཞི་ཟེར་ན་བ་འོག་ཞབས་ཀྱུ་བཞི་ནོག་པ། ད་བ་སྔོན་འཇུག་གི་སྒྲ་གདངས་བིང་ང་མེ་རག་ག། ཏེ་ནེ་སྔོན་འཇུག་པོ་མིང་གཞི་དང་འབྲེལ་ཏེ་ཀློག་པའི་ཕོ་མོ་མ་ནིང་ཀ་ཟུག་པེ་ཟེར་ཏེ་ཏེ་ནེ་ཏེ་ཙོགས་དྲི་བ་མང་པོ་འོང་ཅེ་ར། གྲངས་ཀའི་བཞི། ཞི་བདེ་ཟེར་ཁན་པ་བ་སྔོན་འཇུག་མེད་ཀྱག་པ། ཞི་བདེ་ཤན་པིས་ཞི་བདེ་རྒྱ་གར་ཞི་བདེ་ལུང་པ་ཟེར་ན་ཞི། ད་འི་བོའི་ཀ་ང་ཏང་སི་ཏུ་འགྲེལ་ཆེན་ནང་འགྲེལ་པ་ཚང་མའི་ཀ་འི་བོ་སྔོན་འཇུག་པོ་མིང་གཞི་ཡི་གེ་དང་འབྲེལ་ཏེ་ཀློག་ཟ་ནེ། ཏེ་ནེ་ཡི་གེ་ཕོ་མོ་མ་ནིང་པེ་ནོག་ཞུ་ཅེས་ཤིག་མ་ནེ་ཏེ་བོའི་ཀ་མ་གསལ་ཆ་བདེ་མོ་མི་རུག། ད་ངས་ཏེ་ཟུག་ཤིག་བསམ་མག་པ་ཅི་ཆོག། སྔན་མའི་དུས་ལ་སྔོན་འཇུག་ཀློག་ཚུལ་ལོ་ཡོད་ཀྱག་ཟེར་འདུག་པ། ཡི་གེ་ཞིག་མིང་ཞིག་བབ་ཅིག་མིང་ཞིག་སྐྱབས་སི་ལ་རང་སྔོན་འཇུག་གི་སའུནྜ་བང་སྒྲ་གདངས་བང་བིང་ཅེས་ཏེ་བོ་བིང་དགོས་ས་ནོག་ཟེར་ཁན་པོ་སི་ཏུ་པཎ་ཆེན་ནང་། ཏེ་ནེ་བོད་དི་མཁས་པ་ཏེ་ནེ་ཡི་གེ་ཀློག་ཚུལ་ལི་སྐོར་ལ་དེབ་ཅིག་བྲིས་ཛད་ཀྱག། ཡི་གེ་ཀ་ཟུག་ཀློག་ཟེར་ཁན་ནི་ས་སྐྱའི་མཁས་པ་ཞིག་ཏེ་ནེ་སློབ་དཔོན་བསོད་ནམས་རྩེ་མོ་ཟེར་ཁན་ཅིག། ཁོང་འོ་ཏེ་སྐོར་ལ་ཡི་གེ་ཀློག་ཚུལ་ལི་སྐོར་ལ་ཟེར་ཀྱག་མོལ་ཏེ་ཡོང་ཅན། སོང་པ་ཟ་ནེ་ཁོང་ཅི་མོལ་ཏེ་ཡོང་ཅན་ཟེར་ན། དཔེར་ན་སྐྱོད་ཟེར་ཁན་ཡོད་ན། སྐྱོད་ཟེར་ཁན་ན་ས་ཀ་ཡ་བཏགས་བ་ད། ཏེ་ན་བ་སྔོན་འཇུག་རག་ག། ཏེ་ནེ་མིང་གཞི་ཡི་གེ་སུམ་བརྩེགས་རག་ག། ས་ཀ་ཡ་བཏགས་ཏེ་སྟིང་ནེ་རྗེས་འཇུག་རག་ག། སོང་པ་ངོ་མ་ཅོ་ན་ཡི་གེ་ཟུར་ཚང་མའི་སྒྲ་བིང་དགོས་ས་ནོག་ཟེར་འདུག་པ། ང་ཏང་ལགས་པའི་ཡང་འཇུག་གི་ཟུར་བོ་མ་ནེ་བིང་ཅན་པ། བོད་པའི་ཁྲེལ་ཅན་ང་ཏང་སངས་རྒྱས་ཟེར་ན། བོད་པའི་ཡང་ཆོས་ནི་སྒྲ་གདངས་ཤིག་ཡང་ཅན་པ་ཡང་ཅན་ཟེར་ར་ཙོགས། ཏེ་ཙོགས་ཡི་གེ་ཀ་མེད་དང་ཁོང་སྒྲ་གདངས་མང་པོ་བིང་ཅན། སོང་པ། ངས་ཞུ་ཅེས་པོ་ཅི་ནོག་ཟེར་ན་ཡི་གེ་ཚང་མའི་ཟུར་བོ་སྔོན་འཇུག་གི་ཟུར་བརྩེགས་པའི་ཟུར་མིང་གཞིའི་ཟུར་འདོགས་ཅན་ནི་ཟུར་ཚང་མ་བིང་དགོས་ས་ནོག་ཟེར་པ་སི་ཏུ་པཎ་ཆེན་ནང་གསུངས་ཏེ་ཅན་ས་སྐྱའི་སློབ་དཔོན་བསོད་ནམས་རྩེ་མོ། ཏེ་བོ་གསུངས་པ་སང་དཔེར་ན་དག་ས་ཨ་རུ་ན་ཅལ་ཕྱོགས་ཨ་རུ་ན་ཅལ་ལ་ང་སེ་མི་ནར་ཞིག་ལེབ་པ། སེ་མི་ནར་ལེབ་པ། ཏེ་ཟ་ནེ་ཨ་རུ་ན་ཅལ་པ་གུན་ནེ་ཏེ་ཟུག་ཤེས་སིལ་འདུག། སྔོན་འཇུག་པོ་སིལ་འདུག་པ། དཔེར་ན་གྲངས་ཀའི་དགུ་ཟེར་ན་ང་ཏང་དགུ་ཁོ་རང་ཟེར་ནོག། ཨིན་ཅེས་ཏེ་ཀ་སྔོན་འཇུག་ཡོད་དེ་ནོག་པ། ད་འོ་ག་ཞུ་གུ་དགུ། ཁོང་ངི་ཅི་སིལ་འདུག་ཟེར་ན་ཟླ་དགུ་ཟེར་འདུག། ཟླ་དགུ་ཟེར་ན་ང་ཏང་དག་ཆ་ད་ནོར་ཅེས་རག་མ་རག་ག་འུག་ལྡེ་མོ་རག། འོ་ད་སྔོན་འཇུག་ཅིག་བྲིས་བཏང་ཅེས་མེད་ར་ཨི་ཟུག་ད་འོ་ག་ཞུ་གུ་དགུ་ཟེར་ཟླ་དགུ་ཟེར་ན། ཏེ་ནེ་གྲངས་ཀའི་ལྔ་ཟེར་ན་ལ་ལྔ་ཟེར་འདུག་ལ་ལྔ། ཏེ་མ་ནེ་ནོར་ཅེས་ཅི་ནོག་ཟེར་ན་གྲངས་ཀའི་ལྔ་ཟེར་ན་ཡི་གེ་དག་ཆ་སྤེ་ལིང་གྱུས་མེད་ཁན་ན་ང་ཁོ་རང་བྲིས་ཅེས་ནོག། ཀ་ཁ་ག་ང་འོ། ཏེ་ན་ཙོགས་ཨ། འོ་ཏེ་སྔན་མའི་ཡི་གེ་ཀློག་ཚུལ་ངས་ཟེར་ཅེས་པོ་ཅི་ནོག་ཟེར་ན་སྤེ་ར་ཏེ་བོ་ཟེར་ཏེ། དག་ས་སྔོན་འཇུག་ཕོ་མོ་མ་ནིང་པེ་ཟ་ནེ་མིང་གཞི་དང་འབྲེལ་ཏེ་ཀློག་ཟ་ནེ་ཟེར་ན། སྔན་མ་མིང་གཞི་དང་འབྲེལ་ཏེ་སྔོན་འཇུག་པོ་ཀློག་ཅེས་ཡོད་དེ་འདུག་ཟེར། ཞུ་ཅེས་པོ་ཏེ་བོ་ཨིན། དག་ས་ང་ཏང་ཤམ་མའོ་ནེ་ཀློག་ག་ནོག། སྒྱུར་བུ་ཅན་ནང་ཏེ་ནེ་ཀར་གིལ་གུན་ན་ཆ་ན་ཡི་གེ་ཀློག་ཚུལ་བོ་མ་དྲག་པོ་ཐེ་ནོག། ང་ཏང་འགྲུལ་ཟེར་མེད། ཁོང་སྦྲུལ་ཟེར་ནོག། སྦྲུལ། སྦྲུལ་ཟེར་ན་ས་བ་ར་ཧྲ་ཚང་མ་མེད་ར་ཞབས་ཀྱུ་ན་ཚང་མ། ང་ཏང་བྲི་ཟེར་ནོག་པ་བྲི། བྲི་ཟེར་ནོག་པ། ཁོང་གྲི་ཟེར་ནོག་གྲི། གྲི། ག་ར་ཧྲ་ཀྱི་གུ་ཚང་མ་མེད་ར། འོ་ཏེ་ཙོགས་པོ་སྐར་རྡོ་ནང་གིལ་གིད་ཀུ་རེ་ན་མ་ཏར་ངོ་ཡི་གེ་ཀློག་ཚུལ་བདེ་མོ་ཀྱག། སོང་པ་སྔན་མའི་ཡི་གེ་ཀློག་ཚུལ་བས་ན་མིང་གཞི་དང་འབྲེལ་ཏེ་སྔོན་འཇུག་པོའང་ཀློག་ག་ད་ས་མ་དེ་བས་ཀ་ནེ་སྔོན་འཇུག་བ་ཡོད་ཀ་ནེ་མིང་གཞི་བོ་སྒྲ་དྲག་པོ་ཡོང་བ་ཀྱག། ཅི་ཟེར་ན་བ་མིང་གཞི་དང་འབྲེལ་ཏེ་དེ་ནི་སྒྲ་དྲག་པོ་ནོག། ཕོ་ཡིག་ནོག་བ་ཕོ་ཡིག། ག་ནང་ད་གཉིས་ཀ་མིང་གཞི་ཡི་གེ་དང་འབྲེལ་ཏེ་ཀློག་ཟ་ནེ་སྒྲ་རྩོལ་བོ་རན་པོ་ཞིག། མ་ཆུང་ཙེའང་མེན་ཁན་སོང་པ་མ་ནིང་། དེ་ནེ་ཨ་ནང་མ་གཉིས་ཨ་ཁྱེར་ཏེ་ནང་སྒྲ་རྩོལ་གཞན་པ། གཞན་པ་ཞུ་རང་། དེ་ནེ་ཅི་ཞུ་ནོག་ཟེར་ན། གཞན་པ་ཟེར་ན། གཞན་པ་ཟེར་ཁན་བོ། དེ་མི་ནིང་མང་ཚིག་གྲོགས་ནང་མཉམ་པོ་མི་ནིང་མང་པོ་འགྱུར་ར་ནོག། བློ་གྲོས་གཞན་པ་ཟེར་ན་རིག་པ་སྐྱོ་མོ་ཡོད་ཁན། རྒྱུ་ནོར་གཞན་པ་ཟེར་ན་རྒྱུ་ནོར་ཉུང་ཙེ་ཡོད་ཁན། དག་ས་ཡི་གེ་ཅི་ན་སྒྲ་རྩོལ་གཞན་པ་སྒྲ་རྩོལ་དམའ་མོ་ཡོད་ཁན། སོང་པ་སང་ཨ་མིང་གཞི་ཡི་གེ་དང་འབྲེལ་ཏེ་སྒྲ་རྩོལ་པོ་འོ་ཐུག་ཞིག་ཡོང་ཀྱག། མ་མིང་གཞི་ཡི་གེ་དང་འབྲེལ་ཏེ་སྒྲ་རྩོལ་པོ་ཚང་མའི་སང་ཆུང་ངུ་ཡོང་ཀྱག། སོང་པ། ད་ཡི་གེ་ངས་ཡི་རུ་མིག་པའི་ཀ་སྒྲ་རྩོལ་ཟེར་ཁན་པོ་འོ་ཏེ་བོ་ཞིག་རྒྱུ་ཆ་གོས་ས་ནོག། སྒྲ་ནང་རྩོལ་བ་ཟེར་ཁན་གཉིས་འདུག་ཨ། ཁག་ཅན་ནི་ནོག་ཡུ། ཡི་གེ་ཕོ་མོ་མ་ནིང་སི་ཏུ་པཎ་ཆེན་ཡི་གེ་ཕོ་མོ་མ་ནིང་བེད་ཅེས་པོ། སྒྲ་དྲག་ཞན་གཅིག་པོ་མེན་པ་ཁོའི་ཀ་ཡི་གེ་སྒྲ་གདངས་ཆེན་མོ་བིང་ང་། དེ་བས་དེ་ནེ་དབུགས་པའང་ཙ་ཡིག་ཆེན་མོ་ཡོང་ནོག་ཟེར། རྩོལ་བ་ཟེར་ཁན་པོ་དབུགས་པ་ཟེར་ནོག་རླུང་པ་ང་ཏང་ནང་ལོགས་ནེ། སོང་པ་སང་། ད་ཡི་གེ་ནེ་སྒྲ་རྩོལ་ཟེར་ར་རང་ང་ཏང་ཅི་ཧ་གོ་ཅེས་ཟེར་ན་ང་ཏང་སྐད་ཡིག་གི་ན། ཡི་གེ་ཕོ་མོ་མ་ནིང་ཀ་ཟུག་སྤེ་རུག་ཟེར་ཁན་པོ། ཏེ་ཁུངས་པོ་བཙལ་ན་རྟགས་འཇུག་གི་ཕོ་ནི་དྲག་པོའི་ཚུལ་གྱིས་འཇུག། མ་ནིང་རན་པར་འཇུག་པ་ཡིན། མོ་ནི་ཞན་པའི་ཚུལ་གྱིས་ཏེ། ཤིན་ཏུ་མོ་ནི་ཉམས་པ་སོགས་ཟེར་ཁན་པོ་རྒྱུས་ཆ་ན་ཡི་སྒྲ་རྩོལ་པོ་ཧ་གོ་ནོག། སོང་པ་སྒྲ་རྩོལ་ཟེར་ཁན་པོ་ཏེ་བོ་ཧ་གོ་ཅེས་འདུག་ཨ། ད་སྒྲ་རྩོལ་པོ་ཡོངས་པའི་ཀ་རྟགས་འདུག་ཨ། ད་བའོ་སྔོན་འཇུག་པ་མིང་གཞི་ཡི་གེ་དང་འབྲེལ་ཏེ་ཀློག་པའི་ཚེ་སྒྲ་རྩོལ་དྲག་པོ་ཡོད་པ་སང་ཁོ་ཕོ་མོ་མ་ནིང་ན་ཅི་ནོག་ཟེར་ན་ཕོ་ཡི་གེ་ནོག་ཟེར་ནོག། ད་སྔོན་འཇུག་བའོ་ཁྱེར་ཏེ་ནང་དུས་གསུམ་མའི་ནང་ནེ་མང་ཤོས་པོ་ཀ་ཀ་འཇུག་ནོག་ཟེར་ན་འདས་པའི་བྱ་ཚིག་ག་འཇུག་ནོག་ཟེར་ནོག། ཡིན་ན་ཟུག་སྔོན་འཇུག་པ་དུས་སང་ཀེ་ག་འཇུག་ནོག། མ་འོངས་པའང་བ་སྔོན་འཇུག་འཇུག་ག་ནེ་ཀྱག་བྱ་ཚིག་ག་ཡི་ཀ་བྱ་ཚིག་ནང་འབྲེལ་ཏེ་ནོག་ཨེ། རྟགས་འཇུག་གི་ཀ་སྔོན་འཇུག་འཇུག་ཚུལ་བཤད་ཅེས་པོ་བྱ་ཚིག་ནང་འབྲེལ་ཏེ་སྔོན་འཇུག་འཇུག་ཚུལ་ཞིག་ཞུ་ཅེས་མ་ནེ། དེ་ནེ་མིང་རྐྱང་ང་སྔོན་འཇུག་འཇུག་ཚུལ་པོ་ཡོང་ཅེས་བཤད་ཅེས་མན། སོང་པ། བ་སྔོན་འཇུག་པོ་དུས་གསུམ་མའི་ནང་ནེ་མང་ཤོས་པོ་དུས་འདས་པའི་དུས་ལ་འཇུག་ནོག། ཅི་ཟེར་ན་དུས་གསུམ་སྤྱིར་བཏང་ངི་འདས་པའི་བྱ་ཚིག་པའི་སྒང་བ་སྔོན་འཇུག་ཀྱག། དཔེར་ན་ཤིང་བཅད་ཟེར་ཁན་ནི་བྱ་ཚིག་པོ་དུས་གསུམ་སྤྱིར་བཏང་ངི་བྱ་ཚིག་ཡིན་ནོག་པ། དེ་ཤིང་བཅད་ཟེར་ཁན་པོ་འདས་པའི་བྱ་ཚིག་པའི་སྒང་བ་སྔོན་འཇུག་ཡོད་ཀྱག། དུས་གསུམ་བྱེ་བྲག་གི་འདས་པའི་བྱ་ཚིག་པའི་སྒང་བ་སྔོན་འཇུག་ཡིན་ནོག། དེ་ནེ་དུས་གསུམ་ཐོར་བུའི་འདས་པའི་བྱ་ཚིག་པའི་སྒང་བ་སྔོན་འཇུག་ཡིན་ནོག། སོང་པ་སང་སྔོན་འཇུག་པ་མང་ཤོས་ཅི་སྟན་ན་ནོག་ཟེར་ན། དུས་འདས་པའི་བྱ་ཚིག་བ་པོ་སྟན་ན་ནོག་ཟེར་དང་། ད་ཨི་བའི་ཀ་ཅི་ཧ་གོ་ནོག་ཟེར་ན། ང་ཏང་སྐད་ཡིག་གི་ནང་སྔོན་འཇུག་གི་ཚིར་ཀ་ཅི་ཁྱོངས་སོག་ཟེར་ཁན་ནི་སྐོར་པོ་དེ་ནེ་རྒྱུས་ཆ་ཅེས་ནོག། སྔོན་འཇུག་ཅི་ཕྱིར་འཇུག་པ་ཟེར་ཏེ་མེ་ར་རྟགས་འཇུག་གི་ནང་སྔོན་འཇུག་ཅི་ཕིའ་འཇུག་ཟེར་ནོག་ཟེར་ན་སྔོན་འཇུག་ཕོ་ནི་འདས་དང་གཞན་རུ་ཕྱིར། ཕོ་འདས་པའི་བྱ་ཚིག་ནང་གཞན་སྟན་ཅེས་སི་ཕིའ། འོ་དེ་ཟུག་གི་ད། ཉུང་ཙེ་ཉུང་ཙེ་ཙོགས་ཞུ་ན་ད་དེ་ཙོགས་མང་པོ་ཞིག་ཆགས། ད་སྔོན་འཇུག་བ་ཁྱེར་ཏེ་ནང་། བྱ་ཚིག་གི་ནང་ནེ་བྱེད་འབྲེལ་ལས་ཚིག་གི་བྱ་ཚིག་གི་མང་ཤོས་འཇུག་ག་ནོག། བྱེད་མེད་ལས་ཚིག་གི་བྱ་ཚིག་གི་མང་ཤོས་འཇུག་ག་ནོག། བ་སྔོན་འཇུག་པོ་ཊྲན་སི་ཊིབ་ཝརབ་མང་ཤོས་ཐོབ་བ་ནོག། ཨིན་ཊྲན་སི་ཊིབ་ཝརབ་གི་མང་ཤོས་ཐོབ་བ་ནོག་ཞུ་རང་། བ་སྔོན་འཇུག་པོ་ཁྱེར་ཏེ་ནང་ཊྲན་སི་ཊིབ་ཝརབ་གི་མང་ཤོས་བཀོལ་ལ་ཡག། དེ་སོང་པ་ཐ་དད་པ་ཟེར་ཏེ་ཡོད། ད་ཨི་བའི་སྐོར་བྱ་ཚིག་གི་སྐོར་ང་ལ་ངས་ཞུས་ཚར་ཏེ་ནོག། ཝརབ་བི་སྐོར་པོ་ངས་ང་ལ་ཞུ་ཅེས་པོ་དེའོ་ཡིན། ཊྲན་སི་ཊིབ་ཝརབ་བྱེད་འབྲེལ་ལས་ཚིག་ཟེར་ན་ཀ་ཟུག་ཤེས་ཞུ་ནོག་ཟེར། དག་ས་ཡི་ཀ་ཡང་ངས་སྤེ་ར་མང་པོའི་ནང་ཆ་མེད། ཅི་ཟེར་ན་ང་ནེ་ངས་ཁག་དང་པོ་གཉིས་པ་ཅེབ་ཊར་དང་པོ་གཉིས་པའི་ནང་བྱ་ཚིག་ནང་བདག་གཞན་ཚང་མ་ཞུས་ཚར་ཏེ་ནོག། ཡི་ཀ་ཡང་ཉེ་ཞ་ར་སུ་ཞིག་ག་ཡི་ཀ་ཐ་དད་པ་ཟེར་ན་བ་བྱ་ཚིག་པོ་ཀ་ཟུག་ཤེས་བྱེད་འབྲེལ་ལས་ཚིག་གི་བྱ་ཚིག་ཀ་ཟུག་ཤེས་ཞུ་རོགས་ཟེར་ཀ་ནེ་དྲི་བ་ཡོང་ན། དེ་ནེ་ངས་ང་ལ་བཤད་ཀ་ནེ་ཁག་དང་པོ་ནང་གཉིས་པའི་ནང་ཉེ་ཞ་དེ་ན་བྱེད་འབྲེལ་ལས་ཚིག་ཟེར་ཁན་པོ་ནང་བྱེད་མེད་ལས་ཚིག་སོང་པ་ད་ཐ་དད་པ་ཞུ་ན་ཐ་དད་ཟེར་ན་སོ་སོ་ཟེར་ནོག་པ། སབ་ཇེཀྚ་ནང་ཨོབ་ཇེཀྚ་གཉིས་ཀ་སོ་སོ་པའི་ཉན་ཀ་ནེ་བྱ་ཚིག་པ་བྱེད་འབྲེལ་ལས་ཚིག་བྱ་ཚིག་ཆུ་སྐྱིལ་ཟེར་ཁན་ན་སྐྱིལ་བ་པོ་སྐྱིལ་བྱེད་ཆུ་ཟེར་ཏེ་སོང་པ་སང་བ་སྔོན་འཇུག་པོ་དེ་ནེ་དུས་གསུམ་མའི་ནང་ནེ་འདས་པའི་དུས་ནང་བྱ་ཚིག་གི་ནང་ནེ་བྱ་བྱེད་ཐ་དད་པའི་བྱ་ཚིག་གི་མང་ཤོས་འཇུག་ཀྱག་སོང་པ། ད་བ་སྔོན་འཇུག་པོ་འཇུག་ཡུལ་ཅི་ཡ་འཇུག་ག། སྒྲ་རྩོལ་ཅི་ཡིན། རྟགས་པོ་ཅི་ནོག། དུས་སོ་ཀ་ར་འཇུག་ག། བྱ་བྱེད་ཐ་དད་པ་དང་ཐ་མི་དད་པ་ཀ་བ་སྔོན་འཇུག་མང་ཤོས་ཆད་ཟེར་ཁན་ནི་བ་སྔོན་འཇུག་གི་འཇུག་ཚུལ་བོ་ངས་རྒྱས་པ་ཅོས་ཏེ་དེའི་སྐོར་བོ་བཤད་པིན། ད་དེ་ན་ཙོགས་ཡང་རེ་རེ་ཅོས་ཏེ་སྔོན་འཇུག་ཚང་མའི་ཀ་དེ་འགྲེལ་བཤད་པོ་ཡང་སྐྱོར་སྐོར་རོ་ལེགས་ཆ་ཅི་འདུག། དེའོ་ཞུ་མ་དགོས་ས། ངས་ཉུང་ཙེ་ཞིག་ན་ཞུས་བཏང་ན། ད་ག་སྔོན་འཇུག་པོ་ཁྱེར་ཏེ་ནང་དེ་ནས་མིང་གཞི་ཡི་གེ་11་ག་སྔོན་འཇུག་ཆ་ཀྱག། ག་སྔོན་འཇུག་པོ་ཁྱེར་ཏེ་ནང་མིང་གཞི་ཡི་གེ་དེ་ནས་11་པོ་ཅི་ནོག་ཟེར་ན། དེ་ནས་མིང་གཞི་ཕོ་ཅ་ཏ་ཙ། མིང་གཞི་མོ་ཡི་གེ་ཉ་ད་ན་ཞ་ཟ་ཡ་ཤ་ས། ད་ག་སྔོན་འཇུག་པོ་འོ་དེ་ཡི་གེ་11་ག་རྐྱང་པ་འདོགས་ཅན་མགོ་ཅན་ཀ་ར་ཆ་ནོག་ཟེར་ན་རྐྱང་པོལ་གཅིག་པོ་མ་ནེ་ཆ་མོ་རོག་རྐྱང་པ། མིང་གཞི་ཡི་གེ་བོ་བརྩེགས་པ་མེད་ཁན་མགོ་ཅན་ནང་འདོགས་ཅན་མེད་ཁན་ག་སྔོན་འཇུག་པོ་རྐྱང་པོལ་ཁོ་ན་འཇུག་ཁན་ནི་ཡི་གེ། ག་སྔོན་འཇུག་ནས་འཇུག་ན་འཇུག་མིང་གཞི་གི་ནང་འདྲ་བྱ་ཚིག་ཅིག་གི་ནང་འདྲ། ག་སྔོན་འཇུག་འཇུག་ཁན་ལས་མིང་གཞི་ཡིན་ན་རྐྱང་པ་ཡིན་པའི་ཁྱབ་ཟེར་འདྲ་ནོག། སོང་པ་ག་སྔོན་འཇུག་པོ། ད་ཨི་ན་ཟུག་གི་སྔོན་འཇུག་ལྔའི་ནང་ནས་མགོ་ཅན་ལ་འཇུག་ཁན་ར་མགོ་ལ་མགོ་ས་མགོ། ར་ཀ་བཏགས་རྐ། ས་ཀ་བཏགས་སྐ། ལ་ཀ་བཏགས་ལྐ། ར་མགོ་ལ་མགོ་ས་མགོ་ཞུ་ད། དེ་བ་སྔོན་འཇུག་འཇུག་ཁན་པོ་སྔོན་འཇུག་གཅིག་གཅིག་མ་ནེ་མེད་ཀྱག་གི། སྔོན་འཇུག་ལྔའི་ནང་ནས་བ་སྔོན་འཇུག་པོ་ཡིན་ནོག། མགོ་ཅན་འདོགས་ཅན་རྐྱང་པ་གསུམ་ཀ་འཇུག་ཁན་ནི་སྔོན་འཇུག་ཡིན་ན་བ་སྔོན་འཇུག་ཡིན་པའི་ཁྱབ་ཟེར་འདྲ་ནོག། སོང་པ། སྔོན་འཇུག་ལྔའི་ནང་ནས་ཨི་ན་ཟུག་གི་ལས་མང་ཤོས་པོ་ཁྱེར་ཏེ་ནང་བ་སྔོན་འཇུག་ག་ཡིན་ཀྱག། སོང་པ་ག་སྔོན་འཇུག་པོ་ཡི་གེ་11་ག་རྐྱང་པོ་ལ་འཇུག་འདུག། ད་དེ་ཙོགས་མང་པོ་ཞིག་མ་བྱ། དེ་ནས་སྒྲ་རྩོལ་པོ་ཅི་འདུག་ཟེར་ན། སྒྲ་རྩོལ་པོ་ཁྱེར་ཏེ་ནང་རན་པ་འདུག། འདུག་ཨ། མ་སྒྲ་ཤུགས་ཅན་ནང་མེན་ཁན། ཆུང་ཙེའང་མེན་ཁན་དེ་ནས་སྒྲ་རྩོལ་རན་པ། རན་པ་ཟེར་ན་ཨི་ཀ་ཅི་ནོག་ཟེར་ན་ང་ཏང་ལ་ཟེར་ན་རན་པོ་ཞིག་ཟེར་མེད། མ་ཆེན་མོ་རན་པོ་ཞིག། སོང་པ་རན་པོ། ཨི་ཀ་སྒྲ་རན་པོ་ཞིག། སོང་པ་ག་ཁྱེར་ཏེ་ནང་མ་ནིང་གི་ཡི་གེ་ནོག། དེ་ནས་ག་ཁྱེར་ཏེ་ནང་དུས་ཀྱི་དབང་དུ་བྱས་ན་མང་ཤོས་ཀ་བ་འཇུག་འདུག། ཨི་ན་ཟུག་ག་དུས་སང་ཀ་འཇུག་ག་ནོག། ད་དེ་ནང་ནས་ག་སྔོན་འཇུག་པོ་ཁྱེར་ཏེ་ནང་དུས་གསུམ་མི་ནང་ནས་མང་ཤོས་པོ་ཁོའི་ལས་པོ་མ་འོངས་པ་ནང་ད་ལྟ་བའི་ཀ་འཇུག་ག་ནོག། དེ་ནས་བྱ་ཚིག་པོ་བྱེད་འབྲེལ་ལས་ཚིག་ག་མང་ཤོས་འཇུག་ག་ནོག། བྱེད་མེད་ལས་ཚིག་ག་མང་ཤོས་འཇུག་ག་ནོག་ཟེར་ན་ག་སྔོན་འཇུག་པོ་ཁྱེར་ཏེ་ནང་དེ་ནས་བྱ་བྱེད་ཐ་དད་པ་ཟེར་འདུག་ག། བྱེད་འབྲེལ་ལས་ཚིག་གི་ཊྲན་སི་ཊིབ་བ་མང་ཤོས་འཇུག་ག་ནོག། ཡ། ད་དེའི་སྟེང་ནས་ད་ག་ནང་ད་གཉིས་ཀ་མ་ནིང་གི་ཡི་གེ་ནོག། སྔོན་འཇུག་གི་ཕོ་མོ་མ་ནིང་བཞིའི་ནང་ནས་ད་ཁྱེར་ཏེ་ནང་ད་སྔོན་འཇུག་ཆ་ས་མིང་གཞི་ཡི་གེ་ཉུང་ཤོས་ཡིན་ནོག། ཉུང་ཤོས་ཡིན་ནོག། དེ་ཡིན་ནའང་ད་སྔོན་འཇུག་ག་ནས་བྱ་ཚིག་ཅི་ཤོག་བ་མང་པོ་བིང་འདུག་ག། འཇུག་ས་ད་ཉུང་ཙེ་ཡི་གེ་དྲུག་མ་ནེ་མེད་ཀྱག། ཡིན་ནའང་ད་སྔོན་འཇུག་གི་ཀ་ནས་མ་ནིང་སྔོན་འཇུག་མ་ནིང་ད་ཡིག་པོ་ཁྱེར་ཏེ་ནང་ཡིན་ན་བྱ་ཚིག་མང་པོ་བིང་འདུག། མདང་ངས་ཞུ་ཀ་ནས་ཀ་མདང་བདག་ཅག་ནས་འཇུག་པའི་ཀ་དེའོ་ཞུས་པིན་པ། གསལ་བྱེད་30། གསལ་བྱེད་ཀྱི་ཡི་གེ་ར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 ེ་ཀ་ནས་བྱ་ཚིག་ཙམ་བིང་འདུག། ཝརབ་ཙམ་བིང་འདུག་ཟེར་ཁན། ང་ཏང་རྒྱལ་པོ་ཚིག་མཛོད་ཆེན་མོ་ནང་སྙན་ཤུལ་མཁྱེན་རབ་བོ་ཟེར་ཟེར་མཁས་པ་བས། དེ་ནས་ང་ཏང་སྐད་ཡིག་གི་ནང་བྱ་ཚིག་ཙམ་ཡོད་ཝརབ་ཙམ་ཡོད་གྲངས་ཀ་རྒྱབ་སྟེ་འདུག་ག། ལང་བའི་ཚང་མའི་ནང་ང་ཏང་སྐད་ཡིག་པོ་བྱ་ཚིག་ཉུང་ཤོས་ཡིན་ཅེས་འདུག་བསམ་མ། 1500་ཞིག་མ་ནེ་བྱ་ཚིག་པོ་ཁོ་རང་ཧ་ལམ་ཞིག་མི་རུ་བ། སོང་པ་བྱ་ཚིག་གཅིག་གཅིག་མིང་ཚིག་མང་པོ་ནང་འབྲེལ་ལ་རང་མི་ནིང་མང་པོའི་ཀ་འཇུག་ཆ་ཀྱག། སོང་པ་ཁོ་བྱ་ཚིག་གི་གོ་དོན་མང་པོ་ཞིག་འགྱུར་ར་མ་འགྱུར་ཀྱག། སོང་པ་སང་ད་སྔོན་འཇུག་མ་ནིང་ད་ཡིག་པོ་ཁྱེར་ཏེ་ནང་མིང་གཞི་ཀ་པ། དེ་ནས་ག་ནང་བ་གཉིས་པ། དེ་ནས་རྐྱང་པ་ནང་འདོགས་ཅན་ན་འཇུག་ག་ཀྱག། རྐྱང་འདོགས་གཉིས་ཀ་འཇུག་ག་ཀྱག། ད་ད་ཀ་ཏའོ་ཀ་ན་ཀོ་ན་ཀོན་ཟེར་ན་རྐྱང་པ་འཇུག་ག་ནི་ནོག་པ། ཏའོ་ཀ་ས་ཀི་ལ་ཀིལ་ཟེར་ན་འདོགས་ཅན་ལ་འཇུག་ག་ནི་ནོག་པ། འོ་དེ་ཙོགས་ག། དེ་ནས་དེ་ན་ཙོགས་ག་མོ་ཡིག་ང་མ་གཉིས་པ་རྐྱང་ཕུལ་ཁོ་ན་འཇུག་ག་ཀྱག། ང་ན་མ་གཉིས་པ་རྐྱང་ཕུལ་འཇུག་ག་རྐྱང་ཕུལ་གཅིག་པོ་འཇུག་ག་ཀྱག། སོང་པ་སང་ད་དོན་དག་མ་ནིང་ད་ཁྱེར་ཏེ་ནང་མིང་གཞི་ཡི་གེ་དྲུག་ག་འཇུག་ག་ཟ་ནས་མིང་གཞི་ཡི་གེ་དྲུག་པོ་ཅི་ནོག་ཟེར་ན་ཀ་ན་པ། ང་ན་མ་བཞི། དེ་ནས་གཅིག་འདྲ་གཅིག་དོན་དག་འོ་དེ་ཡི་ཐུ་མ་ད་ངས་དོན་དག་ཡི་གེ་འོ་དེ་དྲུག་པ་ད་སྔོན་འཇུག་ཆ་ཀྱག། དེ་ནས་སྒྲ་རྩོལ་རན་པོ། རྟགས་པོ་ཅི་ནོག་ཟེར་ན་ཕོ་མོ་མ་ནིང་ཡི་ནང་ནས་མ་ནིང་། ད་སྔོན་འཇུག་ད་ཁྱེར་ཏེ་ན་མང་ཤོས་དུས་ཀྱི་དབང་དུ་བྱས་ན་མ་འོངས་པ། ཡིན་ན་ཟུག་དུས་གསུམ་ཀ་སྔོན་འཇུག་འཇུག་ག་ནོག་ད་སྔོན་འཇུག། སྔོན་འཇུག་ལྔ་ཀའི་ཀ་ནེ་དུས་གསུམ་ཁྱབ་མཉམ་ཡོང་ཅན། དུས་གསུམ་ཁྱབ་མཉམ་དུས་གསུམ་གཟུགས་མི་འགྱུར་བ་ཞུ་ན་ཨིང་ལིཤ་ན་ང་ཏང་ཏེ་བོ་མ་ནེ་ང་ཏང་རེ་གུ་ལར་ཝརབ། CUT ཀཊ་ཟེར་ན། CUT ཀཊ་ཟེར་ན་འདས་མ་འོངས་ད་ལྟ་ཚང་ཀའི་ཀ་སྤེ་ལིང་ཅེན་ཇ་ཆ་མ་ནོག། འོ་ཏེ་ན་གཙོ་བོ་ང་ཏང་ཨེ་སྐད་དི་ཀེ་ན་ཝརབ་པོ་ཁྱེར་ཏེ་ན་འདས་མ་འོངས་ད་ལྟ་ཚང་ཀའི་ཀ་ཏེ་ནེ་སྤེ་ལིང་ཅིག་ཅིག་ལུས་ཀ་ནེ་ཏེ་ནེ་ཝརབ་ཡོད་ཀྱག། སྔོན་འཇུག་ལྔ་ཀའི་ཀ་ནེ་ཡོང་ཅན། ཡིན་ན་མང་ཤོས་པོ་དུས་གསུམ་གཟུགས་མི་འགྱུར་ཁན་པོ་ཅི་ནོག་ཟེར་ན་མ་སྔོན་འཇུག་གི་ཀ་ནེ་ནོག། མ་སྔོན་འཇུག་ཅིག་ཝརབ་ཅིག་ག་འཇུག་ག་འཇུག། ཏེ་ནེ་དུས་གསུམ་གཟུགས་མི་འགྱུར་བ་རེ་གུ་ལར་ཝརབ། འོ་ཏེ་བོ་ཏེ་ན་མ་སྔོན་འཇུག་གི་ནི་མང་ཤོས་ཡོང་ཅན། སོང་པ། ད་ཏེ་ན་གཙོ་བོ་ཨ་སྔོན་འཇུག་པོ། ཨ་སྔོན་འཇུག་པོ་ཁྱེར་ཏེ་ན་མིང་གཞིའི་ཡི་གེ་ཙམ་མ་སྔོན་འཇུག་ཆ་རུག་ཟེར་ན་མིང་གཞིའི་ཡི་གེ་ཏེ་ནེ་ཁོ་10་བ་སྔོན་འཇུག་ཆ་ཀྱག། མིང་གཞིའི་ཡི་གེ་10། ད་ཏེ་ཚང་མ་ཏེ་ནེ་དོན་དག་ སྔོན་འཇུག་མ་མོ་ཨ་ཡིག་པོ་ཁྱེར་ཏེ་ན་མིང་གཞི་མོ་ག་ཇ་ད་བ་ཛ་དང་མ་ནིང་ཁ་ཆ་ཐ་ཕ་ཚ་ཁྱེར་ཏེ་ན་འོ་ཏེ་ཚང་མ་རྐྱང་བུ་ལ་འཇུག་ཡོད་ཀྱག། ཏེ་ནེ་ག་བ་ཁ་ཕ་ཚང་ཀ་འདོགས་ཕུལ་ལའང་འཇུག་ཡོད་ཀྱག། དོན་དག་འོ་ཏེ་ཙོགས་ཡི་གེ་11་ག་ཨ་སྔོན་འཇུག་ཆ་ཀྱག། སྒྲ་རྩོལ་པོ་ཁྱེར་ཏེ་ན་གཞན་པ། སྒྲ་རྩོལ་ཆེན་མོ་མེན་ཀྱག། ཏེ་ནེ་ཕོ་མོ་མ་ནིང་ཡིན་ན་ཅི་ནོག་ཟེར་ན་ཨ་མོ་ཡིག་ཨིན་ནོག། ཨ་སྔོན་འཇུག་པོ་ཁྱེར་ཏེ་ན་དུས་གསུམ་མི་ནང་མང་ཤོས་ཀ་ཀ་འཇུག་ག་ནོག་ཟེར་ན་དུས་ད་ལྟ་བ་འཇུག་ག་ནོག། ད་ལྟ་བའི་བྱ་ཚིག་གི་སྟན་ཀ་ན་འཇུག་ག་ནོག། ཡིན་ན་ཟུག་གི་དུས་ཚང་ཀ་འཇུག་ག་ནོག་ཨ་སྔོན་འཇུག། ཨ་སྔོན་འཇུག་པོ་ད་ང་ཏང་ཊྲན་སི་ཊིབ་ཝརབ་ཨིན་ཊྲན་སི་ཊིབ་ཝརབ། བྱེད་འབྲེལ་ལས་ཚིག་བྱེད་མེད་ལས་ཚིག་གཉིས་ཟེར་ན་ནི་བྱེད་མེད་ལས་ཚིག་གི་མང་ཤོས་འཇུག་ག་ནོག། ད་ཨ་སྔོན་འཇུག་པོ་ད་ཡི་ག་ཐ་མི་དད་པ་བྲིས་འདུག་ཨ། ཨ་སྔོན་འཇུག་པོ་ཨིན་ཊྲན་སི་ཊིབ་ཝརབ་བྱེད་མེད་ལས་ཚིག་གི་བྱ་ཚིག་ཡི་ག་མང་ཤོས་བཀོལ་ཅེས་ཡོད་ཀྱག། སོང་པ་ཡི་ག་ཐ་མི་དད་པ་ཟེར་ཁན། ཏེ་ནེ་སྔོན་འཇུག་ལྔའི་ནང་ནེ་མ་སྔོན་འཇུག་པོ། མ་སྔོན་འཇུག་པོ་ཁྱེར་ཏེ་ན་ཏེ་ནེ་ཙམ་མ་འཇུག་ག་ནོག་ཟེར་ན་མ་སྔོན་འཇུག་པོ་ཁྱེར་ཏེ་ན་ཡི་གེ་11་ག་སྔོན་འཇུག་འཇུག་ཡོད་ཀྱག། སྔོན་འཇུག་ཤིན་ཏུ་མོ་མ་ཁྱེར་ཏེ་ན་མིང་གཞི་མ་ནིང་ཁ་ཆ་ཐ་ཚ་དང་མིང་གཞི་མོ་ག་ཇ་ད་ཛ་དང་ཤིན་ཏུ་མོ་ང་ཉ་རྣམས་ལ་རྐྱང་ཕུལ་གཅིག་པོའི་འཇུག་ག་ཟེར་ཀྱག། སོང་པ་སང་སྔོན་འཇུག་མ་རྐྱང་ཕུལ་གྱི་འཇུག་ཡོད། ཏེ་ནང་ནེ་ཁ་ནང་ག་གཉིས་ཀ་འདོགས་ཕུལ་དུའང་འཇུག་ཟེར་ཏེ། ཁ་ནང་ག་གཉིས་པ་འདོགས་ཕུལ་དུ་འཇུག། ཏེ་ནེ་མ་ཁྱེར་ཏེ་ན་སྒྲ་རྩོལ་ཅི་ནོག་ཟེར་ན་སྒྲ་རྩོལ་ཤིན་ཏུ་ཞན་པ། ཤིན་ཏུ་ཞན་པ་ཟེར་ན་ཚང་མའི་སང་སྒྲ་ལོད་ལོད་པོ། ཏེ་ནེ་ཁོ་ཁྱེར་ཏེ་ན་ཕོ་མོ་མ་ནིང་སྔོན་འཇུག་ཕོ་མོ་མ་ནིང་ངི་ནང་ནེ་ཅི་ནོག་ཟེར་ན་ཤིན་ཏུ་མོ། ཏེ་ནེ་མ་སྔོན་འཇུག་པོ་བྱ་ཚིག་ཅིག་ག་འཇུག་ཟ་ནེ་ཡ་བདག་གཞན་ཅིག་ག་འཇུག་ཟ་ནེ་འཇུག་ཚུལ་བོ་ཀ་ཟུག་ཅིག་ཀྱག་ཟེར་ན་སྔོན་འཇུག་ཅིག་འགྱུར་བ་ཆ་ནོག་ཟེར་ན་མང་ཆེ་ཆ་མ་ནོག། ཤིན་ཏུ་མོ་ནི་ཉམས་ཆེ་རོ་ཟེར་ཉམས་པ་ནོག་ཟེར་བའི་ཀ་ཉམས་པ། ཏེ་ནེ་བྱེད་འབྲེལ་ལས་ཚིག་ནང་བྱེད་མེད་ལས་ཚིག་གཉིས་ཀའི་ནང་འཇུག་ག་ནོག་ཟེར་ན་ཁོ་ཆ་མཉམ་ཙོགས་ཤིག་འཇུག་ག་ནོག། སོང་པ་ཡི་ག་ཉམས་པ་ཞུས་འདུག་པ། ད་ཏེ་བོའི་ཀ་ནེ་ང་ཏང་ཡི་ག་དུས་གསུམ་རང་གྲོལ་སྒོས་ཀྱི་ཞལ་ལུང་ཏེ་ནེ་ཤོག་གྲངས་10་པའི་ཀ་ཏེ་ནེ་སྔོན་འཇུག་ལྔ་པོ་བྱེད་ལས་ཀུན་གསལ་རེའུ་མིག་ཟེར་ཁན་བོའི་ཀ་ནེ་ང་ཏང་སྔོན་འཇུག་གི་ཚིར་ཀ་བོའི་ཀ་ཟུག་ཞིག་ལས་ཡོད་ཟེར་ཁན་བོའི་སྤྱི་ཡོངས་ཤིག་ཏེ་ནེ་ཇེ་ནེ་རལ་ཞིག་ཏེ་ནེ་ང་ཏང་ནོ་ལེཇ་ཤེས་རྒྱ་ཐོབ་ཅེས་ཟུག། སོང་པ་ཏེ་བོ་ལྡེ་མོ་ཅོས་ཏེ་ང་ཏང་ལྟ་ཅེས། ཏེ་ཀ་ནེ་ང་ཏང་སྔོན་འཇུག་ཀ་ང་སྔོན་འཇུག་ལྔ་ཁྱེར་ཏེ་ན་འཇུག་ཡུལ་མིང་གཞི་ཡི་གེ་ཀ་ཟུག་ཀ་ཟུག་འཇུག་རང་ཏེ་དཔེར་བརྗོད་ཚང་མ་ལྡེ་མོ་ཅོས་ཤེས་ཅེས། སོང་པ་སང་སྔོན་འཇུག་ལྔ་པོའི་བྱེད་ལས་ཀུན་གསལ་རེའུ་མིག་ཟེར་ཁན་བོའི་སྐོར་བོ་ད་ཏེ་ཙོགས་ཤིག་ཏེ་ནེ་ངས་སྙིང་བསྡུས་ཞུ་ཡིན།